ܡܘܚܒ̈ܐ، ܩܒܠܘܢ ܚܘܒܐ ܘܫܠܡܐ ܡܢ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܕܒܐܬܝܐ ܝܘܚ ܒܚܘܪܙܐ ܗܫܝܐ ܡܢ ܡܕܝܢܬܐ ܕܣܢ ܗܘܙܐ. ܓܘ ܚܘܪܙܐ ܕܐܕܝܘܡ ܒܬ ܗܘܐ ܠܢ ܚܕ ܚܘܪܙܐ ܕܝܠܢܝܐ، ܘܒܝܕܥܝܐ ܝܘܚ ܟܠܢ ܒܢܝ̈ ܐܘܡܬܝ ܡܘܚܒ̈ܐ ܐܝܟܢܝܘܬܐ ܕܓܘ ܡܕܢܚܐ ܡܨܥܝܐ ܒܐܬܝܐ ܝܠܗ ܠܫܘܚܠܦܐ ܝܘܡܐܝܬ ܕܩܝܩܐܝܬ. ܐܚܢܢ ܐܝܟ ܚܕܐ ܐܘܡܬܐ ܚܙܐ ܠܢ ܡܬܚܐ ܕܝܪܚܐ ܕܕܥܒܪ ܓܡܥܝܬ̈ܐ ܡܢ ܫܘܬܐܣ̈ܐ ܦܪ̈ܝܫܐ ܦܪ̈ܝܫܐ، ܡܢ ܐܬܪ̈ܘܬܐ ܦܪ̈ܝܫܐ ܓܘ ܐܘܡܘܬ̈ܐ ܡܚܝܕ̈ܐ، ܝܢ ܬܢܚ ܠܗ United Nation. ܒܘܬ ܕܐܗܐ ܢܝܫܐ ܒܥܝܚ ܡܕܥܚ ܘܚܙܚ ܦܠܛܐ ܕܐܢܝ ܬܦܩܝܬ̈ܐ ܒܫܩܠܐ ܘܝܗܒܠܐ ܡܢ ܕܐܢܝ ܐܬܪ̈ܘܬܐ ܕܐܝܬ ܠܗܘܢ ܡܥܒܕܢܘܬܐ ܥܠ ܦܘܠܚܢܐ ܦܘܠܝܛܝܩܝܐ ܬܒܝܠܝܐ. ܕܒܚܙܝܐ ܝܘܚ ܫܘܬܐܣܢ ܒܝܬܒܐ ܝܠܗ ܥܡܗ، ܐܝܢܐ ܡܢ ܕܗܝ ܦܬܐ ܐܚܪܬܐ ܒܚܙܝܐ ܝܘܚ ܐܝܟ ܓܫܘܩܐ ܝܘܚ، ܠܐ ܝܘܚ ܒܚܙܝܐ ܚܕ ܦܠܛܐ ܡܢ ܒܬܪ ܕܐܢܝ ܓܡܥܝܬ̈ܐ، ܡܢ ܣܒܒ ܗܕܟܐ ܡܕܘܥܐ ܝܢܐ ܐܬܪ̈ܘܬܐ ܩܐ ܕܝܢ، ܡܢ ܒܬܪ ܟܒܫܬܐ ܕܒܢܝ̈ ܐܘܡܬܢ ܡܢ ܒܬܘܬ̈ܐ، ܡܢ ܐܬܪ̈ܘܬܐ، ܡܢ ܡܕܝܢܬ̈ܐ، ܠܐ ܝܘܚ ܒܚܙܝܐ ܐܘܦ ܚܕ ܐܬܪܐ ܒܣܢܕܐ ܩܐ ܒܢܝ̈ ܐܘܡܬܢ ܓܘ ܕܐܢܝ ܐܝܟܢܝܘܬ̈ܐ ܫܩܝ. ܩܐ ܒܘܬ ܕܐܗܐ ܢܝܫܐ ܒܬܦܩܐ ܝܘܚ ܐܕܝܘܡ ܡܢ ܒܨܘܝܐ ܐܬܘܪܝܐ ܡܝܩܪܐ ܣܡ ܕܪܡܘ ܡܢ ܡܕܝܢܬܐ ܕܐܪܝܙܘܢܐ، ܒܬ ܗܘܐ ܥܡܢ ܒܐܘܪܚܐ ܕSkype. ܐܝܢܐ ܡܢ ܩܕܡ ܐܙܠܚ ܬܦܩܬܐ ܡܢܗ، ܒܬ ܐܙܠܚ ܠܚܕ ܙܘܠ ܚܙܘܐ ܝܢ ܩܠܐ ܕܗܡܙܡܬܐ ܕܝܗܒܐ ܠܗ ܓܘ ܓܢܝܒܐ ܡܢ ܩܕܡ ܚܕܟܡܐ ܝܪ̈ܚܐ. ܦܘܫܘܢ ܥܡܢ. ܬܠܦܘܢ. ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܫܪ̈ܟܢܐ ܕܒܕܐܗܐ ܥܒܕܘܬܐ ܦܝܫܬܐ ܝܠܗ ܡܘܠܝܙܬܐ ܒܝܕ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܥܝܪܩ. ܗܠ ܕܗܝ ܥܕܢܐ ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܩܝܘܡ̈ܐ ܕܟܠܗ ܐܬܪ̈ܘܬܐ ܕܝܢܐ ܫܪܘܟܐ ܥܡܢ، ܘܡܢ ܩܝܘܡ̈ܐ ܕܡܟܬܒܐ ܕܙܕܩ̈ܐ ܐܢܫܝ̈ܐ ܕܐܡܘܬ̈ܐ ܡܚܝܕ̈ܐ، UNHRC، ܘܩܝܘܡ̈ܐ ܕܟܠܗ ܓܘܫܡܐ ܥܠܡܝܐ، ܗܕܡ̈ܐ ܕܐܡܘܬ̈ܐ ܡܚܝܕ̈ܐ، NGO، ܘܡܛܝܒܘܢܐ ܝܘܚ ܥܠ ܦܘܠܚܢܘܟܘܢ. ܩܐ ܐܚܘܢܘ̈ܬܝ ܡܢ ܥܡܐ ܝܙܝܕܝܐ، ܗܘܝ ܒܣܝܡ̈ܐ ܕܫܪܘܟܐ ܝܢܐ ܥܡܢ ܐܕܝܘܡ ܥܠ ܢܝܫܐ ܕܡܪܝ ܐܫܛܪ ܬܒܝܠ ܒܘܬ ܐܝܟܢܝܘܬܐ ܡܫܬܪܟܢܬܐ ܕܬܪܘܢܬܐ ܐܡܘܬ̈ܢ. ܘܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܝܘܪܘܦ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܡܘܪܩܠܐ ܠܗ ܦܝܫܬܗ ܠܐܟܐ ܩܕ ܡܨܝ ܗܘܐ ܫܪܟ ܗܘܐ ܥܡܢ ܐܝܟ ܚܕ ܐܬܘܪܝܐ ܕܓܪܘܒܐ ܝܠܗ ܚܬܝܬܘܬܐ ܩܐ ܡܡܛܝܬܐ ܕܩܠܐ ܕܐܘܡܬܢ ܩܐ ܬܒܝܠ. The language I just spoke is Assyrian. It's sometimes called the language of Christ by others, but for Assyrians, it's simply the language they use throughout the day wherever they live. Let me introduce our speakers today. Bishop Mar Odishu Oraha of the Assyrian Church of the East, Diocese of Europe. Professor Ali Saidu Ross is an expert on Yazidis' victimization by extremists. Al Jazdin Usman is an attorney and has documented the stories of Yazidis survivors. Faisal Mohammed Karau is with us to share his story of tragic loss, probably more than the number of the people in this room that have been killed from his own family by Daesh. Michael Youash has been documenting the crisis facing vulnerable indigenous people, Assyrians, since 2004. Let me just say that the purpose of this side event is to prompt a discussion. Several other events has been held and will be held related to this subject. The aim of this session, however, is to generate a critical decision about the fates of people, namely the Yazidis and Assyrians, Christians, and the capacity of the UNHRC to reconcile the realities of decision-making with the imminent threat to the existence of vulnerable indigenous Assyrians and Yazidis in their lands. Our first speaker will be His Grace Bishop ܡܪܝ ܥܒܕܝܫܘܥ ܐܒܪܗܡ. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܠܘܟܘܢ ܚܕܐ ܓܗܐ ܐܚܪܬܐ ܥܠ ܕܐܗܐ ܗܡܙܡܬܐ ܕܫܘܪܝܐ ܕܚܘܪܙܐ ܕܡܘܩܪܒܐ ܠܢ ܩܐ ܕܝܘܟܘܢ، ܕܡܝܩܪܐ ܣܡ ܕܡܘܩܪܒܐ ܠܗ ܓܘ ܓܢܝܒܐ. ܐܕܝܐ ܥܡܢ ܝܠܗ ܒܐܘܪܚܐ ܕSkype، ܐܝܟ ܕܡܘܕܟܪܢ، ܡܝܩܪܐ ܣܡ ܕܪܡܘ ܐܝܟ ܒܨܘܝܐ ܐܬܘܪܝܐ. ܣܡ، ܫܠܡܐ ܠܘܟ ܘܪܡܫܘܟ ܛܒܐ. ܒܣܝܡܐ ܙܝܐ، ܫܠܡܐ ܠܘܟܘܢ ܘܫܠܡܝ ܘܚܘܒܝ ܛܪܝ ܩܐ ܒܢܝ̈ ܐܘܡܬܝ ܐܬܘܪܝܬܐ ܓܫܩܢ̈ܐ ܕܐܗܐ ܚܘܪܙܐ. ܘܟܕ ܐܗܐ ܬܦܩܬܢ ܝܠܗ ܬܦܩܬܐ ܩܕܡܝܬܐ ܕܦܠܛܚ ܥܠ ANB ܡܢ ܒܬܪ ܐܫܥܢܝܬܐ ܕܚܣܝܐ ܩܕܝܫܘܬܐ ܕܡܪܝ ܕܢܚܐ ܪܒܝܥܝܐ، ܒܥܝܢ ܫܩܠܢ ܐܗܐ ܦܪܣܬ ܕܡܩܪܒܢ ܒܘܝܐܢ ܒܣܡܬܐ ܕܪܫܐ ܕܟܠܢ ܒܘܬ ܐܫܥܢܝܬܐ ܕܚܣܝܐ ܩܕܝܫܘܬܐ ܡܪܝ ܕܢܚܐ ܪܒܝܥܝܐ ܥܠ ܚܝ̈ܐ ܐܒܕܝܢܝ̈ܐ، ܦܛܪܝܪܟܐ ܕܥܕܬܐ ܕܡܕܢܚܐ ܐܬܘܪܝܐ، ܘܛܠܒܚ ܚܝܠܐ ܘܚܘܠܡܢܐ ܩܐ ܗܕܡ̈ܐ ܣܘܢܗܕܝܩܝ̈ܐ ܕܥܕܬܐ ܕܡܕܢܚܐ ܐܬܘܪܝܐ، ܕܗܘܝ ܠܗܘܢ ܨܝܬܐ ܕܓܒܝ ܚܕ ܦܛܪܝܪܟܐ ܚܕܬܐ، ܕܗܘܝ ܐܘܦ ܐܘܢ ܡܐܟ ܟܠܗ ܦܛܪܝܪܟܐ ܕܩܕܡ ܡܢܗ، ܕܝܢܐ ܗܘܝܐ ܡܗܘܡܢ̈ܐ، ܗܘܝܐ ܝܢܐ ܦܛܪܝܪܟܐ ܐܘܡܬܢܝ̈ܐ، ܦܛܪܝܪܟܐ ܕܗܝܟ ܥܕܢܐ ܠܐ ܝܢܐ ܫܩܝܠܐ ܚܕ ܦܨܘܠܬܐ ܕܪܩܘܒܠ ܕܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ، ܣܡ. ܒܫܘܪܝܐ ܒܝܕܥܝܐ ܝܘܚ ܩܕ ܡܢ ܩܕܡ ܚܕܟܡܐ ܝܪ̈ܚܐ ܐܝܬ ܗܘܐ ܠܘܟܘܢ ܚܙܘܩܝܐ ܥܠ ܝܘܪܘܦ، ܦܪܝܫܐܝܬ ܓܘ ܓܢܝܒܐ، ܘܐܚܢܢ ܠܐܟܐ ܥܠ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܡܘܪܝܙ ܗܘܐ ܠܢ ܚܕܐ ܬܦܩܬܐ ܥܡܘܟܘܢ ܟܪܝܬܐ، ܘܐܡܝܪܢ ܡܢ ܒܬܪ ܗܕܟ ܒܬ ܗܘܝܐ ܠܢ ܚܕܐ ܬܦܩܬܐ ܥܡܘܟܘܢ ܒܡܠܝܘܬܐ ܒܕܐܗܐ ܬܦܩܬܐ، ܘܢܝܫܐ ܕܐܗܐ ܬܦܩܬܐ ܕܡܘܕܟܪܝ ܓܘ ܫܘܪܝܐ ܕܚܘܪܙܐ ܩܕ ܕܒܚܙܝܐ ܝܘܚ ܡܢ ܒܬܪ ܕܐܢܐ ܦܠܛܐ ܕܬܦܩܝܬ̈ܐ ܕܝܘܟܘܢ ܘܫܘܬܐܣ̈ܐ ܦܪ̈ܝܫܐ ܕܐܘܡܬܢ ܒܐܬܝܐ ܝܢܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܐܝܢܐ ܠܐ ܝܘܚ ܒܚܙܝܐ ܚܕ ܦܠܛܐ ܡܢܗ. ܩܐ ܒܘܬ ܕܐܗܐ ܒܬ ܗܘܚ ܥܡܘܟ ܡܢ ܩܘܪܒܐ ܘܩܐ ܒܢܝ̈ ܐܘܡܬܢ ܩܕ ܓܫܩܝ ܡܫܡܥܝ ܥܠ ܦܘܠܚܢܐ ܕܫܩܝܠ ܠܗ ܫܘܦܐ ܓܘ ܓܢܝܒܐ ܬܡܐ، ܐܝܟ ܕܡܘܕܟܪܢ ܩܕ ܐܝܬ ܗܘܐ ܠܘܟ ܬܪܝ ܬܦܩܝܬ̈ܐ ܓܘ ܓܢܝܒܐ. ܒܫܪܚ ܡܢ ܬܦܩܬܐ ܩܕܡܝܬܐ ܐܢ ܡܕܥܝܬ ܠܢ ܕܢܝܫܐ ܕܐܗܐ ܬܦܩܬܐ ܓܗܐ ܩܕܡܝܬܐ ܐܝܡܢ ܝܗܘܐ ܘܡܘܕܝ ܝܗܘܐ. ܗܠܒܬ، ܬܪܝ ܓܗ̈ܐ ܚܫܢ ܐܡܪܘܟ ܬܪܝ ܚܙܘܩܝ̈ܐ ܥܒܕ ܠܢ ܥܠ ܓܢܝܒܐ، ܚܕ ܡܢܝܗܝ ܝܗܘܐ ܓܘ ܦܪܩܬܐ ܕܝܪܚܐ 2 ܘܐܚܪܬܐ ܓܘ ܫܪܝܬܐ ܕܝܪܚܐ 3 ܕܥܒܪ. ܐܝ ܬܦܩܬܢ ܩܕܡܝܬܐ ܝܢ ܚܙܘܩܝܐ ܩܕܡܝܐ ܥܠ ܓܢܝܒܐ ܐܬܐ ܠܗ ܡܢ ܒܬܪ ܚܕܟܡܐ ܡܢ ܒܢܝ̈ ܐܘܡܬܢ ܐܬܘܪ̈ܝܐ ܚܝܢ̈ܐ ܕܣܘܝܣܪܐ، ܘܥܡ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܥܒܕ ܠܗܘܢ اعتصام، ܝܥܢܝ ܟܠܐ ܠܗܘܢ ܩܡ building، ܒܢܝܢܐ ܕUnited Nations ܩܐ ܡܘܬܚܐ ܬܠܬܐ ܝܘܡܢ̈ܐ، 24 ܣܥܬ̈ܐ ܓܘ ܝܘܡܐ، ܠܐ ܓܘܓ ܠܗܘܢ ܡܢ ܬܡܐ، ܡܚܙܘܝܐ ܝܗܘܐ ܠܐ ܪܙܝܘܬܐ ܒܘܬ ܐܗܘܠ ܕܟܢܝܘܬܐ ܕܐܘܡܬܢ ܐܬܘܪܝܬܐ ܓܘ ܥܝܪܩ ܘܓܘ ܣܘܪܝܐ. ܩܐ ܒܘܬ ܗܕܟ ܡܟ ܩܝܘܡܐ ܥܠܝܐ ܕܙܕܩ̈ܐ ܐܢܫܝ̈ܐ ܕܐܡܘ̈ܬܐ ܡܚܝܕ̈ܐ، ܝܢ مكتب المفوض السامي لحقوق الإنسان للأمم المتحدة، ܝܢ High Commissioner, Office of the High Commissioner for Human Rights, United Nations، ܝܗܒܠ ܠܗܘܢ ܩܬܗ ܦܣܣܐ ܝܢ ܚܕܐ ܥܕܢܐ ܩܐ ܡܘܬܚܐ ܬܠܬܐ ܣܥܬ̈ܐ ܕܚܕܐ ܓܡܥܬܐ ܕܐܬܝ ܡܢ ܕܐܗܐ ܡܟܬܒܐ، ܡܢ ܡܫܬܐܠܢ̈ܐ ܕܐܗܐ ܡܟܬܒܐ. ܐܗܐ ܓܡܥܬܐ ܦܝܫܬܐ ܝܗܘܐ ܩܘܪܦܣܬܐ ܒܝܕ ܐܬܘܪ̈ܝܐ ܚܝܢ̈ܐ ܕܣܘܝܣܪܐ، ܘܗܠ ܕܗܝ ܥܕܢܐ ܒܝܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܬܚܘܬ ܡܫܬܐܠܢܘܬܐ ܕܫܡܫܐ ܓܝܘܪܓܝܣ ܡܫܟܘ، ܝܠܗ ܡܫܬܐܠܢܐ ܕܙܘܥܐ ܕܝܘܪܘܦ ܡܨܥܝܬܐ. ܐܢܝ ܟܝܕ ܠܗܘܢ ܩܬܢ، ܐܢܐ ܦܝܫܢ ܗܘܐ ܟܝܕܐ ܒܝܕ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܒܝܕ ܡܫܬܐܠܢܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܓܘ ܝܘܪܘܦ ܡܨܥܝܬܐ. ܛܠܒ ܠܗܘܢ ܡܢܢ ܕܫܪܟܚ ܓܘ ܕܐܗܐ ܓܡܥܬܐ، ܩܕ ܡܩܪܒܚ ܩܐ ܕܐܢܝ ܕܒܫܡܥܐ ܡܢܗ، ܐܢ ܡܫܬܐܠܢ̈ܐ ܕܒܫܡܥܐ ܡܢܗ، ܡܩܪܒܚ archives ܝܢ documents ܒܘܬ ܐܗܘܠ ܐܝܟܢܝܘܬܐ ܕܐܘܡܬܢ ܕܥܒܪ ܝܠܗ ܗܘܝܬܐ ܘܣܝܪܬܐ ܐܝܟܢܝܘܬܐ ܕܩܐܡ، ܩܕܡܬܐ ܡܘܕܝ ܝܠܗ ܐܬܝܐ ܒܘܫ ܐܘܡܬܢ ܘܡܘܕܝ ܗܘܝܐ ܨܘܪܬ ܕܥܒܪ ܒܘܬ ܩܐܡ. ܟܠ ܚܕܘܬܐ ܩܒܝܠܐ ܠܢ ܕܐܗܐ ܟܝܬܐ ܘܚܫܠܢ. ܗܠܒܬ ܓܘ ܕܐܗܐ ܟܝܬܐ ܝܗܘܐ ܟܝܕܐ ܐܬܘܪ̈ܝܐ ܐܚܪ̈ܢܐ، ܚܕ ܡܢܗ ܝܗܘܐ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܦܪܟܝܐ ܕܝܘܪܘܦ، ܗܘ ܐܬܐ ܠܗ ܡܐܟ ܩܝܘܡܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ. ܗܪ ܕܗܝ ܥܕܢܐ ܐܝܬ ܗܘܐ ܚܕܟܡܐ ܬܠܬܐ ܐܚܘܢܘ̈ܬܢ ܝܙܝܕܝ̈ܐ، ܬܡܐ ܫܘܪܟܐ ܒܕܐܗܐ ܓܡܥܬܐ، ܘܐܬܘܪ̈ܝܐ ܕܣܘܝܣܪܐ، ܘܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܒܝܕ ܩܝܡܘܬܐ ܕܡܝܩܪܐ ܫܡܫܐ ܓܝܘܪܓܝܣ ܡܫܬܘ، ܘܗܠܒܬ ܐܬܘܪ̈ܝܐ ܕܣܘܝܣܪܐ ܒܥܝܢ ܡܕܟܪܢ ܩܕ ܡܝܩܪܐ ܡܝܪܙܐ ܡܝܪܙܐ ܝܠܗ ܚܕ ܐܬܘܪܝܐ ܪܒܐ ܡܕܥܐ، ܝܠܗ ܚܕ ܡܢ ܫܬܐܣܢ̈ܐ ܕܫܘܬܦܘܬܐ ܕܐܬܘܪ̈ܝܐ ܓܘ ܣܘܝܣܪܐ، ܗܘ ܡܓܕ ܪܒܐ ܦܠܚ ܠܗ ܩܐ ܒܢܝܬܐ ܕܐܗܐ ܓܡܥܬܐ ܠܐܝܬܘܬܐ. ܐܚܢܢ ܚܫܠܢ ܫܘܪܟܠܢ ܓܘ ܕܐܗܐ ܓܡܥܬܐ، ܝܗܘܐ ܓܡܥܬܐ ܠܥܠ ܡܢ 2 ܣܥܬ̈ܐ، ܝܥܢܝ ܝܗܘܐ 3 ܣܥܬ̈ܐ ܥܕܢܐ. ܓܡܝܥܠܢ ܒܡܫܬܐܠܢ̈ܐ ܕܙܕܩ̈ܐ ܐܢܫܝ̈ܐ ܕܐܡܘ̈ܬܐ ܡܚܝܕ̈ܐ ܕܟܠܗ ܐܣܝܐ، ܘܚܪܬܐ ܐܝܬܠܘܟ ܡܫܬܐܠܢ̈ܐ ܕMiddle East، ܚܪܬܐ ܐܝܬܠܘܟ ܡܫܬܐܠܢ̈ܐ ܕܥܝܪܩ. ܒܟܠܗ ܕܐܢܝ ܡܫܬܐܠܢ̈ܐ ܓܡܝܥܠܢ، ܘܟܠ ܚܕ ܡܘܩܪܒܠܗ ܥܠ ܬܚܡܢܬܗ ܘܥܠ ܗܡܙܡܬܗ ܒܘܬ ܐܚܘܠ ܐܝܟܢܝܘܬܐ ܕܐܘܡܬܢ. ܘܐܚܢܢ ܗܠܒܬ، ܐܝܟ ܕܐܡܝܪܝ، ܚܝܫܚ ܗܘܐ ܬܡܐ، ܡܘܒܠܚ ܗܘܐ ܡܢܢ ܐܪܟܝܬ، ܗܡܙܡܠܢ ܒܘܬ ܐܚܘܠ ܕܥܒܪ ܘܝܣܘܪܗ ܒܐܚܘܠ ܕܩܐܡ، ܡܘܚܙܐ ܠܢ ܩܬܗ ܪܒܐ ܡܙܒܛܝܬ̈ܐ، ܒܬ ܐܬܚ ܐܠܗ، ܐܢ ܒܥܝܬܘܢ. ܐܝܟ ܡܘܕܝ، ܡܝܩܪܐ ܣܡܪ، ܝܗܒ ܠܢ ܩܐ ܕܝܗ ܡܙܒܛܝܬ̈ܐ ܘܐܝܟ ܕܐܡܪܬ document ܕܥܒܪ. ܝܥܢܝ ܐܝܟ ܡܘܕܝ؟ ܡܘܩܪܒܠܢ ܩܬܗ، ܐܡܘ̈ܬܐ ܡܚܝܕ̈ܐ، ܐܢ ܐܙܠܚ ܥܠ document 1. ܡܘܩܪܒܠܢ ܩܬܗ ܚܕ ܐܡܦܘܪܐ ܝܠܗ ܓܘ document 1، ܝܠܗ ܐܡܦܘܪܐ ܕܝܠܗ ܦܝܫܐ ܟܬܝܒܐ ܒܝܕ British Foreign Office، ܝܥܢܝ وزارة خارجية ܕܐܢܓܠܣܢܝ̈ܐ، ܒܫܢܬܐ ܕ1876، ܝܥܢܝ ܩܕܡ 173 ܫܢ̈ܐ ܒܫܘܢ، ܩܕܡ 172 ܫܢ̈ܐ، ܚܛܪ ܓܡ ܘܝܠܗ ܟܡܐ ܚܘܫܒܢܝܐ، ܒܣ ܠܛ ܠܝ ܚܘܫܒܢܝܐ. ܐܝܢܐ 1876 ܦܝܫܐ ܝܠܗ ܟܬܝܒܐ. ܐܗܐ ܐܡܦܘܪܐ ܐܝܟ ܕܝܬܘܢ ܒܚܙܝܐ document 1، ܝܠܗ ܒܘܬ ܙܠܘܡܝܐ ܕܝܢܐ ܐܬܝܐ ܠܐܘܡܬܢ ܐܬܘܪܝܬܐ، ܝܢ ܕܪܩܘܒܠ ܐܘܡܬܢ ܐܬܘܪܝܬܐ ܒܝܕ ܟܘܪ̈ܕܝܐ ܘܒܝܕ ܬܘܪܟܝܐ ܘܒܝܕ ܦܪ̈ܣܝܐ. ܐܗܐ ܐܡܦܘܪܐ ܚܒܝܫܐ ܝܠܗ ܡܢ ܩܘܪܒܐ ܕ34 ܦܬܘܬ̈ܐ، ܐܚܢܢ ܡܚܙܘܝܐ ܚܕ ܣܗܡܐ ܙܥܘܪܐ ܡܢܗ ܩܬܘܟܘܢ ܗܕܝܐ، ܘܐܢ ܐܙܠܚ ܥܠ document number 2، ܡܚܙܘܝܐ ܝܠܗ ܚܕ ܣܗܡܐ ܡܢ ܕܐܗܐ ܐܡܦܘܪܐ ܕܝܠܗ ܦܝܫܐ ܡܢ ܪܒܐ ܦܬܘܬ̈ܐ ܐܚܪ̈ܢܐ، ܡܚܙܘܝܐ ܝܠܗ ܩܕ ܫܢܬܐ 1841 ܕܐܟܝ ܟܘܪ̈ܕܝܐ ܒܩܛܠܐ ܝܢܐ ܠ20 ܐܬܘܪ̈ܝܐ، ܘܚܕ ܣܗܡܐ ܐܚܪܢܐ ܦܝܫܢܐ ܡܢܗ ܦܝܫܐ ܝܠܗ ܕܒܝܩܐ ܓܘ ܒܝܬ ܐܣܝܪ̈ܐ ܒܝܕ ܦܫܐ ܕܡܘܨܠ ܗܘ ܬܘܪܟܝܐ. ܘܒܕܗܝ ܥܕܢܐ ܡܚܙܘܝܐ ܝܢܐ ܩܕ 1843 ܕܐܟܝ ܟܘܪ̈ܕܝܐ ܬܚܘܬ ܡܕܒܪܢܘܬܐ ܕܒܕܪܚܢ ܓܪܫܐ ܝܢܐ ܗܘܓܡ ܥܠ ܕܝܙܢ ܝܢ ܕܙܢܝܐ، ܡܬܐ ܕܐܬܘܪ̈ܝܐ. ܐܗܐ ܝܗܘܐ document 2. ܗܠܒܬ ܐܡܪܝ ܩܬܘܟܘܢ ܐܗܐ ܐܡܦܘܪܐ ܪܒܐ ܝܪܝܟܐ ܝܠܗ، ܐܚܟܝ ܡܚܙܘܝܐ ܚܕܟܡܐ ܩܛܥܬ̈ܐ ܡܢܗ. Document 3 ܡܚܙܘܝܐ ܝܠܗ ܩܕ ܕܐܟܝ ܐܝܓܗ ܕܒܕܪܚܢ ܦܪܩ ܠܗ ܡܢ ܗܓܘܡܗ ܥܠ ܕܝܪܐ ܘܥܠ ܕܝܙ، ܫܘܪܐ ܠܗ ܒܓܘܓܐ ܠܐܘܪܡܝ، ܘܐܬܘܪ̈ܝܐ ܕܐܘܪܡܝ ܚܫ ܠܗܘܢ ܥܠ ܩܘܢܣܠ ܦܪܢܣܝܐ ܒܛܠܒܐ ܗܝܪܬܐ ܡܢܗ ܩܕ ܐܡܝܪܗ ܩܬܗ ܩܕ ܐܚܢܢ ܕܘܠܗ ܒܕܪܚܢ ܒܐܬܝܐ ܥܠܢ ܒܥܝܐ ܗܝܪܬܐ ܡܢܘܟܘܢ، ܡܢ ܦܪܢܣܐ ܝܥܢܝ، ܩܕ ܢܛܪܝܬܘܢ ܩܬܢ، ܚܡܝܬܘܢ ܩܬܢ. ܗܘ ܒܐܡܪܐ ܝܠܗ ܩܬܗ ܩܕ ܐܢ ܗܠܒܬ ܐܢ ܐܬܘܪ̈ܝܐ ܟܠܝܗܝ ܝܗܘܘ ܗܕܡ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܒܐܡܪܐ ܝܠܗ ܩܬܗ ܫܒܝܩܐ ܠܘܟܘܢ ܥܕܬܘܟܘܢ، ܥܒܝܕܐ ܝܘܚ ܡܨܒܐ ܠܥܕܬܐ ܩܬܘܠܝܩܝܬܐ ܕܪܘܡ، ܒܕܪܚܢ ܠܐ ܕܩܪ ܒܝܘܟܘܢ. ܗܠܒܬ ܐܗܐ ܐܡܦܘܪܐ ܪܒܐ ܝܪܝܟܐ ܝܠܗ ܩܡ ܡܢܢ. ܐܗܐ ܝܗܘܐ ܚܕ ܡܢ ܐܡܦܘܪ̈ܐ ܕܡܘܩܪܒ ܠܢ ܩܬܗ. ܐܗܐ ܦܝܫܐ ܝܗܘܐ ܟܬܝܒܐ ܒܝܕ ܫܘܠܛܢܐ ܕܐܢܓܠܣܢܝ̈ܐ. ܐܚܪܬܐ document رقم number 4، ܡܘܒܠ ܠܢ ܚܕ petition ܕܝܠܗ ܦܝܫܬܐ ܟܬܝܒܬܐ ܒܝܕ ܐܓܐ ܦܛܪܘܣ. ܪܒ ܚܝܠܐ ܐܓܐ ܦܛܪܘܣ ܐܗܐ petition ܡܘܩܪܒܐ ܗܘܐ ܩܐ Lausanne Conference، ܝܥܢܝ ܟܬܝܒܐ ܗܘܐ ܩܕ ܐܙܠ ܗܘܐ ܠܠܘܙܢ، ܦܝܫܐ ܗܘܐ ܡܘܩܪܒܬܐ ܓܘ Lausanne Conference ܫܢܬܐ 1921، 1922. ܗܠܒܬ ܐܗܐ ܝܠܗ ܦܬܗ، document رقم 4، ܒܚܙܝܐ ܝܬܘܢ ܝܠܗ ܦܬܐ ܕܝܗ ܐܗܐ petition. ܘܚܪܬܐ document 5 ܝܠܗ ܚܕܐ ܐܓܪܬܐ ܡܢ ܐܓܐ ܦܛܪܘܣ ܕܡܙܒܘܛܐ ܝܠܗ، ܕܝܠܗ ܟܬܝܒܐ ܩܐ ܐܢܓܠܣܢܝ̈ܐ. ܓܘ ܕܐܗܐ ܐܓܪܬܗ ܒܟܬܒܐ ܝܠܗ ܩܬܗ ܘܒܛܠܒܐ ܝܠܗ ܡܢܗ ܘܡܕܘܥܐ ܝܠܗ ܩܕ ܐܘܢ ܕܝܠܗ ܫܘܕܪܐ ܐܢܐ ܐܗܐ petition، ܘܓܘ ܕܐܗܐ petition ܐܝܬܢ ܫܡܢ̈ܐ ܕܟܠܗ ܡܬܘܬ̈ܐ ܕܓܘܗ ܚܝ̈ܐ ܐܬܘܪ̈ܝܐ، ܘܒܛܠܒܐ ܝܠܗ ܡܢܗ ܒܐܡܪܐ ܩܕ ܐܬܘܪ̈ܝܐ ܒܬ ܗܘܝ ܣܢܕܢ̈ܐ ܠܐܢܓܠܣܢܝ̈ܐ، ܘܗܝܟ ܗܝܪܬܐ ܠܐ ܛܠܒܝ ܡܢ ܐܢܓܠܣܢܝ̈ܐ، ܐܝܢܐ ܐܚܟܝ ܒܥܝ ܡܢ ܐܢܓܠܣܢܝ̈ܐ ܚܕ ܡܢܕܝ ܝܠܗ ܡܘܕܝܬܐ ܒܚܕ ܐܬܪܐ ܚܐܪܐ ܩܐ ܐܘܡܬܐ ܐܬܘܪܝܬܐ. ܐܗܐ ܝܗܘܐ document 5. ܘܐܢ ܐܙܠܚ ܥܠ document 6، ܗܠܒܬ ܐܝܐ petition ܝܠܗ ܡܢ ܪܒܐ ܦܬܘܬ̈ܐ. ܐܚܟܝ document 6 ܡܚܙܘܝܐ ܝܠܗ، ܐܓܐ ܦܛܪܘܣ ܡܚܙܘܝܐ ܝܠܗ ܣܒܒ̈ܐ، 14 ܣܒܒ̈ܐ، ܐܚܢܢ ܡܚܙܘܝܐ ܚܕܟܡܐ ܡܢܗ ܩܬܘܟܘܢ، ܩܕ ܩܡܘܕܝ ܐܝܬܠܢ ܗܩܘܬܐ ܕܗܘܝ ܠܢ ܚܕ ܫܘܠܛܢܐ ܝܬܢܝܐ. ܘܐܢܐ ܣܒܒ̈ܐ ܡܕܟܘܪܐ ܝܠܗ ܟܠܗ ܓܘ ܕܐܗܐ petition. ܘdocument number 7، ܥܒܕܐ ܝܠܗ ܚܕ ܚܘܫܒܘܢܝܐ ܒܘܬ ܟܡܐ، ܝܢ census، إحصاء ܥܒܕܐ ܝܠܗ ܩܕ ܟܡܐ ܐܬܘܪ̈ܝܐ ܚܝܝ ܓܘ ܡܕܝܢܬ̈ܐ ܘܡܬܘܬ̈ܐ ܦܪ̈ܝܫܐ ܦܪ̈ܝܫܐ ܡܢ ܐܘܪܡܝ ܘܗܠ ܘܐܢ. ܟܡܐ ܝܢܐ ܚܝܢ̈ܐ ܐܬܘܪ̈ܝܐ ܘܟܡܐ ܝܢܐ ܚܝܢ̈ܐ ܟܘܪܕܝܐ ܓܘ ܕܐܢܐ ܡܬܘܬ̈ܐ ܘܕܐܢܐ ܡܕܝܢܬ̈ܐ. ܘdocument number 8، ܚܕ sample ܝܠܗ ܡܢ ܕܐܢܐ، ܗܠܒܬ ܐܢܐ ܪܒܐ ܦܬܘܬ̈ܐ ܐܚܪ̈ܢܐ ܐܝܬܢ ܡܢܗ، ܕܟܠܗ ܡܕܝܢܬ̈ܐ، ܐܚܟܝ ܠܐܟܐ ܡܚܙܘܝܐ ܬܪܝ ܐܚܟܝ ܡܢܗ. ܐܗܐ ܡܚܙܘܝܐ ܝܠܗ ܚܘܫܒܘܢܝܐ ܕܝܪܠܝܬܐ ܟܡܐ ܐܝܟܐ ܝܠܗ ܬܡܐ، ܘܐܝܟ ܕܝܬܘܢ ܒܚܙܝܐ ܚܘܫܒܘܢܝܐ ܕܐܬܘܪ̈ܝܐ ܝܗܘܐ ܪܒܐ ܒܘܫ ܙܘܕܐ ܡܢ ܚܘܫܒܘܢܝܐ ܕܟܘܪܕܝܐ ܝܢ ܕܐܢܐ ܕܘܟܢ̈ܐ. ܚܪܬܐ ܓܘ document number 9، ܡܚܠܝܬܐ ܡܢ ܩܕܡ ܐܙܠܚ document number 9، ܗܠ ܕܗܝ ܥܕܢܐ ܒܥܝܚ ܐܙܠܚ ܥܠ ܐܓܐ ܦܛܪܘܣ 1 ܘܐܓܐ ܦܛܪܘܣ 2، ܝܠܗ ܚܕܐ ܐܓܪܬܐ ܕܐܓܐ ܦܛܪܘܣ ܒܟܬܒܐ ܝܠܗ ܒܠܫܢܐ ܦܪܢܣܝܐ ܚܪܬܐ ܫܢܬܐ 1930. ܝܥܢܝ 9 ܫܢ̈ܐ ܡܢ ܒܬܪ ܕܐܗܐ petition ܕܝܗܘܐ ܦܝܫܬܐ ܡܘܩܪܒܬܐ ܒܝܗ، ܘܓܘ ܕܐܗܐ ܐܓܪܬܗ ܡܢܕܪܫ ܒܛܠܒܐ ܝܠܗ ܙܕܩܐ ܩܐ ܐܘܡܬܐ ܐܬܘܪܝܬܐ، ܘܒܐܡܪܐ ܝܠܗ، ܝܠܗ ܬܪܝ ܦܬܘܬ̈ܐ، ܦܬܐ ܩܕܡܝܬܐ ܘܦܬܐ ܬܪܝܢܝܬܐ، ܒܠܫܢܐ ܦܪܢܣܝܐ. ܘܡܢܕܪܫ ܒܐܡܪܐ ܝܠܗ ܩܕ ܬܠܬܐ ܡܢ ܚܡܫܐ، ܝܥܢܝ ܬܠܬܐ ܡܢ ܚܡܫܐ ܐܬܘܪ̈ܝܐ، ܝܥܢܝ ܝܠܗ ܚܕ ܡܢܝܢܐ ܪܒܐ ܓܘܪܐ، ܦܝܫ ܠܗܘܢ ܬܘܠܩܐ ܓܘ ܦܠܫܐ ܩܕܡܝܐ، ܦܝܫ ܠܗܘܢ ܩܛܝܠܐ ܓܘ ܦܠܫܐ ܩܕܡܝܐ، ܕܝܗܘܐ ܒܦܪܡܢܐ ܝܢ genocide، ܝܢ ܓܘ ܫܪܟܬܐ ܓܘ ܦܠܫܐ. ܘܐܕܝܘܡ ܝܢܐ ܓܘ ܡܘܨܠ ܒܣܦܪܐ ܝܢܐ ܩܕ ܚܕ ܪܚܡ ܝܗܒܠ ܠܗܘܢ ܙܕܩܐ، ܘܒܛܠܒܐ ܝܠܗ ܡܢܕܪܫ ܩܕ ܐܬܘܪ̈ܝܐ ܫܩܠܝ ܥܠ ܙܕܩܐ ܘܚܝܝ ܚܐܪ̈ܐ. ܗܠܒܬ ܐܗܐ petition ܕܠܘܙܢ ܒܥܝܢ ܡܕܟܪܢ ܚܕ ܡܢܕܝ ܩܐ ܐܘܡܬܢ ܐܬܘܪܝܬܐ ܪܒܐ ܐܢܢܩܝܐ ܝܠܗ. ܐܓܐ ܦܛܪܘܣ ܐܝܓܗ ܕܚܫ ܠܗ ܠܠܘܙܢ، ܝܠܗ ܓܘ ܣܘܝܣܪܐ ܐܘܦ ܐܝܢ، ܐܗܐ petition ܠܐ ܡܘܒܠܐ ܠܗ ܥܠ ܕܗܘ conference ܕܝܗܘܐ ܒܫܩܠܐ ܫܘܦܐ ܡܢ ܦܪܩܬܐ ܕ21 ܠܫܪܬܐ ܕ22، 1921، 1922. ܦܚܠܬܐ، ܣܒܒ ܐܡܪܘܟ ܡܢܝ ܠܐ ܠܘܒܠܐ ܠܗ؟ ܐܓܐ ܦܛܪܘܣ ܚܝܫܐ ܝܗܘܐ ܠܠܘܙܢ، ܝܥܢܝ ܓܘ ܣܘܝܣܪܐ ܝܠܗ. ܐܝܢܐ ܠܐ ܥܒܪܗ ܓܘ ܕܐܢܝ ܓܡܥܝܬ̈ܐ ܕܠܘܙܢ conference. ܐܝܢܐ ܬܡܐ ܫܩܠ ܠܗ ܫܘܦܐ ܓܘ ܡܢ 1921 ܦܪܩܬܐ ܘܗܠ 1922 ܫܪܬܐ ܕ1900. ܣܒܒ ܡܚܠܬܐ، ܒܝܕܥܬܘܟ ܩܡܘ ܠܐ ܥܒܪܗ؟ ܡܢ ܣܒܒ ܐܢܓܠܣܢܝ̈ܐ ܐܡܝܪܗܘܢ ܩܬܗ ܐܢܬ ܠܐ ܝܠܗ ܠܐܙܡ ܐܬܬ، ܐܗܐ petition ܗܒܠܗ ܩܬܢ، ܐܚܢܢ ܒܬ ܡܩܪܒܚ ܠܗ ܡܢ ܓܒܘܟ ܓܘ ܕܐܗܐ ܟܢܘܫܝܐ. ܗܠܒܬ، ܐܝܓܗ ܕܚܫ ܠܢ ܫܢܬܐ ܕܥܒܪ ܛܘܥܐ ܠܢ ܓܘ ܩܡܘܬ̈ܐ ܡܚܝܕ̈ܐ ܩܕ ܡܫܟܚܚ ܗܘܐ ܠܗ ܐܗܐ petition، ܠܐ ܡܘܫܟܚ ܠܢ ܓܘ archives ܕUnited Nations، ܡܢ ܣܒܒ ܐܢܓܠܣܢܝ̈ܐ ܡܘ ܝܗܘܘ ܥܒܝܕܐ، ܗܡܫܐ ܕܘܓܠ ܠܗܘܢ ܥܠ ܐܓܐ ܦܛܪܘܣ. ܐܓܐ ܦܛܪܘܣ ܐܝܬ ܗܘܐ ܠܗ ܗܝܡܢܘܬܐ ܒܝܗ ܩܕ ܐܗܐ ܫܘܠܐ ܒܬ ܥܒܕܝ ܠܗ، ܐܝܢܐ ܕܘܓܠ ܠܗܘܢ. ܩܡ ܡܘܪ ܠܗܘܢ ܐܗܐ petition ܠܐ ܡܘܩܪܒܐ ܠܗܘܢ. ܣܒܒ ܐܢ ܐܝܘܐ ܡܘܩܪܒܐ ܒܬ ܥܒܪܐ ܗܘܐ ܓܘ records ܕUnited Nations ܓܘ Geneva. ܐܝܢܐ ܠܝܬܢ. ܩܡ ܡܘܕܪܐ ܠܗܘܢ ܥܠ England، ܥܠ ܓܘ ܕܗܘ file ܕܚܙܘܩܝܐ ܕܝܗ، ܕܩܝܡܘܬܐ ܕܝܗ ܓܘ ܠܘܙܢ. ܚܫ ܠܢ ܐܚܢܢ ܥܠ England، ܡܢ archives ܕEngland ܦܘܠܛܐ ܠܢ ܐܗܐ petition ܐܝܟ ܕܝܗܘܐ original، ܐܨܠܝܬܐ، ܦܘܠܛܐ ܠܢ ܡܢ ܬܡܐ، ܘܡܘܬܝܐ ܠܢ United Nations، ܡܘܩܪܒܐ ܠܢ ܓܘ ܕܐܗܐ ܓܡܥܝܬܐ، ܩܕܡܝܬܐ ܡܘܩܪܒܐ ܠܢ ܩܐ United Nations ܚܕܐ ܓܗܐ ܐܚܪܬܐ ܩܕ ܥܒܪܐ ܓܘ records ܘܡܘܕܥ ܠܗܘܢ ܩܬܢ، ܘܐܗܐ ܝܠܗ ܚܕܘܬܐ ܩܬܢ ܩܕ ܐܗܐ ܡܢܕܝ ܬܘܡܡ ܠܢ ܡܢ ܒܬܪ 91 ܫܢܬܐ، ܝܥܢܝ 94 ܫܢ̈ܐ ܡܛܠܝܬܐ. ܐܗܐ petition ܕܐܓܐ ܦܛܪܘܣ ܥܒܪܐ ܓܘ records، ܘܟܠܢ ܝܬܝܒܚ ܓܘ ܕܗܝ ܓܡܥܝܬܐ ܕܡܘܕܥ ܠܗܘܢ ܩܬܢ ܩܕ ܐܗܐ petition ܒܬ ܥܒܪܐ ܚܕܐ ܓܗܐ ܐܚܪܬܐ ܓܘ file ܕHuman Rights Council ܕUnited Nations ܓܘ Geneva. ܐܡܘܢܐ ܝܘܢ ܪܘܚܐ ܕܐܓܐ ܦܛܪܘܣ ܐܕܝܐ ܒܘܫ ܒܬ ܡܢܝܚܐ، ܒܬ ܝܕܥܐ، ܒܝܕܥܝܐ ܝܠܗ ܩܕ ܐܗܐ petition ܝܗܘܐ ܟܝܚܐ ܥܠܗ، ܘܝܗܘܐ ܚܕ petition ܐܢܢܩܝܬܐ، ܫܢܬܐ 1921، ܘܐܢܓܠܣܢܝ̈ܐ ܛܘܫܝܐ ܠܗܘܢ، ܦܝܫܠܗ ܡܘܡܛܝܬܐ ܟܠ ܐܝܩܪܐ. ܐܝܟ ܦܪܡܘܝܐ ܝܘܢ ܠܐܟܐ ܡܝܩܪܐ ܣܡ، ܚܫܬܘܟܘܢ ܥܠ ܕܐܗܐ ܝܠܗ ܡܟܡܠܬܐ ܕܡܙܠܬܐ ܕܐܒܗ̈ܬܢ، ܗܕܝܐ ܕܡܘܕܟܪܐ ܠܘܟ ܦܪܝܫܐܝܬ ܪܒ ܚܝܠܐ ܝܢ General ܐܓܐ ܦܛܪܘܣ، ܒܪܚܫܐ ܝܬܘܢ، ܡܡܛܘܝܐ ܝܬܘܢ ܚܕܐ ܓܗܐ ܐܚܪܬܐ ܐܓܪܬܐ ܩܕ ܠܐ ܝܗܘܐ ܦܝܫܬܐ ܡܘܚܙܝܬܐ ܩܐ ܐܘܡܬ̈ܐ ܡܚܝܕ̈ܐ. ܐܗܐ ܝܠܗ ܚܕ ܡܢܕܝ ܡܚܕܝܢܐ. ܗܘ ܡܢܕܝ ܩܕ ܒܚܙܝܐ ܝܘܚ ܩܕ ܓܘ ܚܕ ܡܬܚܐ ܪܒܐ ܝܪܝܟܐ، ܡܢ ܒܬܪ ܕܐܢܝ ܫܢ̈ܐ ܩܕ ܐܝܬ ܗܘܐ ܠܢ ܚܕ ܣܦܝܩܘܬܐ ܪܒܐ ܪܘܚ ܦܬܝܚܬܐ. ܡܢ ܕܐܢܝ ܫܢ̈ܐ ܕܥܒܪ ܗܠ ܣܗܕܘܬܐ ܕܡܪܝ ܫܡܥܘܢ، ܡܢ ܒܬܪ ܗܕܟ ܠܐ ܝܘܚ ܒܚܙܝܐ ܚܕ ܓܘܓܐ ܡܢ ܫܘܬܐܣܢ ܒܥܒܪܐ ܝܢܐ ܓܘ ܕܐܗܐ ܦܘܠܚܢܐ ܝܢ ܓܘ ܕܐܗܐ، ܬܢܚ United Nation، ܐܘܡܬ̈ܐ ܡܚܝܕ̈ܐ، ܩܕ ܗܡܙܡܝ ܒܘܬ ܗܩܘܝܬ̈ܐ ܕܝܢ، ܒܘܬ ܙܕܩ̈ܐ ܕܝܢ، ܐܝܢܐ ܓܘ ܡܬܚܐ ܕܐܢܝ ܫܢ̈ܐ ܕܥܒܪ، ܝܠܗ ܚܕ ܡܢܕܝ ܡܚܕܝܢܐ ܕܒܚܙܝܐ ܝܘܚ ܫܘܬܐܣܢ ܒܘܫ ܒܓܘܓܐ ܝܢܐ ܡܢ ܕܥܒܪ، ܘܐܗܐ ܝܠܗ ܚܕ ܡܢܕܝ ܡܚܕܝܢܐ. ܗܠ ܝܠܗ ܫܪܝܬܐ ܕܦܨܘܠܬܐ ܚܕܬܐ ܩܕ ܥܒܪܚ ܓܘ ܐܘܡܘܬ̈ܐ، ܡܩܪܒܚ، ܡܟܪܙܚ، ܐܝܟ ܕܡܕܟܘܪܐ ܝܘܢ ܐܝܬ ܗܘܐ ܠܢ ܚܕ ܓܒܐ ܪܒܐ ܝܪܝܟܐ ܩܕ ܦܝܫܚ ܗܘܐ، ܬܢܚ ܗܘܐ ܫܠܝܐ، ܠܐ ܒܓܘܓܐ ܒܦܘܠܚܢܐ ܐܘܡܬܢܝܐ. ܒܣܝܡܐ ܙܝܥܐ، ܐܢܐ ܥܠ ܕܐܗܐ ܓܘܘܒܢ ܟܠ ܚܕܘܬܐ، ܐܚܟܝ ܡܢ ܩܕܡ ܓܘܘܒܢ ܥܠ ܕܐܗܐ ܒܘܩܪܐ، ܠܐ ܬܘܡܡ ܠܝ ܥܠ ܕܗܘ ܒܘܩܪܐ ܐܚܪܢܐ، ܕܐܚܢܢ ܡܘܕ archives ܡܘܩܪܒ ܠܢ ܬܡܐ، ܡܢ ܝܗܒܬܝ ܦܣܣܐ ܬܡܡܢܐ، ܝܗܘܐ document number 9، ܐܢ ܚܙܝܬܘܢ، ܐܗܐ ܝܗܘܐ ܚܕ petition ܦܝܫܬܐ ܡܘܩܪܒܬܐ ܒܝܕ Captain Anthony Rassam، 1931، 10، ܒܘܬ ܙܕܩ̈ܐ ܕܐܘܡܬܐ ܐܬܘܪܝܬܐ. ܚܪܬܐ ܫܘܪܐ ܠܢ ܒܕܪܩܝ ܡܢ 10، ܝܠܗ ܚܕ ܫܘܠܐ ܕܡܘܩܪܒ ܠܗ ܡܢ ܓܢܒܪܘܬܐ ܣܗܕܐ ܡܪܝ ܝܫܘܥ ܫܡܥܘܢ، League of Nations، ܡܢ 1932 ܘܗܠ 1939 ܗܘܐ ܪܒܐ active ܩܐ ܫܒܥܐ ܫܢ̈ܐ ܓܘ League of Nations، ܪܒܐ ܦܨܠܝܬ̈ܐ ܫܩܝܠܐ ܝܗܘܐ ܡܢ League of Nations ܓܘ ܐܘܡܬܐ ܐܬܘܪܝܬܐ. ܠܐܟܐ ܒܕܐܗܐ document ܝܠܗ petition ܡܩܪܘܒܐ ܝܠܗ، ܐܓܪܬܐ ܕܡܩܪܘܒܐ ܝܠܗ ܣܗܕܐ ܡܪܝ ܝܫܘܥ ܫܡܥܘܢ ܒܪ ܣܡܝܠܐ. ܘ 11 ܡܙܒܘܛܐ ܝܠܗ ܓܘܗ ܩܕ ܕܐܟܝ ܐܢܐ ܓܘܢܚ̈ܐ ܕܫܩܠ ܠܗܘܢ ܫܘܦܐ ܓܘ ܥܝܪܩ ܥܕܢܐ ܕܣܡܝܠܐ 1933، ܝܗܘܐ ܡܢ ܓܝܣܐ ܕܥܝܪܩ ܥܡ ܚܕܟܡܐ ܡܢ ܥܫܝܪܬܐ ܕܟܘܪܕܝܐ ܓܘ ܣܡܝܠܐ ܡܕܝܢܬ̈ܐ ܐܚܪ̈ܢܐ. ܘdocument ܪܩܡ number 12 ܡܚܙܘܝܐ ܝܠܗ ܫܡܢ̈ܐ ܕܟܠܗ ܣܗܕ̈ܐ ܐܬܘܪ̈ܝܐ ܕܕܡܝܗܝ ܦܝܫ ܠܗ ܫܦܝܟܐ ܓܘ ܣܡܝܠܐ. ܗܠܒܬ ܐܚܬܘܢ ܡܢܕܪܫ ܡܕܥܢܘܟܘܢ ܩܕ ܐܢܐ documents ܡܚܙܘܝܐ ܚܕ ܣܗܡܐ ܙܥܘܪܐ ܡܢܗ. ܐܗܐ page، ܝܢ ܐܗܐ ܦܬܐ ܕܝܢܐ ܫܡܢ̈ܐ ܕܣܗܕ̈ܐ، ܐܝܢܐ ܪܒܐ ܦܬܘܬ̈ܐ ܐܚܪ̈ܢܐ ܕܝܠܗ ܚܕ ܦܬܐ ܐܚܟܝ. ܗܠ ܕܗܝ ܥܕܢܐ document number 13 ܝܢܐ ܫܡܢ̈ܐ ܕܡܕܝܢܬ̈ܐ، ܐܚܢܢ ܐܡܪܚ ܦܪܡܢ ܣܡܝܠܐ، ܐܝܢܐ ܦܪܡܢ ܠܐ ܝܗܘܐ ܐܚܟܝ ܓܘ ܣܡܝܠܐ. ܘܝܗܘܐ ܪܒܐ ܡܕܝܢܬ̈ܐ ܘܡܬܘܬ̈ܐ ܐܚܪ̈ܢܐ، ܟܠܗ ܫܡܢ̈ܐ ܦܝܫܐ ܝܠܗ ܡܕܟܘܪܐ ܝܠܗ ܕܣܗܕܐ ܡܪܝ ܝܫܘܥ ܫܡܥܘܢ، ܘܕܐܢܐ report ܕܡܩܪܘܒܐ ܐܚܢܢ ܡܢܕܪܫ ܡܕܟܘܪܐ ܩܬܗ ܒܬܪ 83 ܫܢ̈ܐ. ܗܠ ܕܗܝ ܥܕܢܐ document 14 ܝܠܗ، ܝܢ document 14، ܝܠܗ ܚܕ ܡܢ ܡܐܐ petitions، ܝܠܗ ܚܕ sample ܡܚܙܘܝܐ ܩܬܘܟܘܢ ܡܢ ܡܐܐ petitions ܕܝܢܐ ܦܝܫܐ ܓܪܝܫܐ ܕܪܢܐ ܥܠܗ ܡܢ ܐܬܘܪ̈ܝܐ ܒܬܪ 1933، ܕܡܘܩܪܒܐ ܝܢܐ ܩܐ League of Nations. ܘdocument number 15، ܐܢܐ ܟܠܗ ܣܗܕܐ ܡܪܝ ܝܫܘܥ ܫܡܥܘܢ ܡܘܩܪܒܐ ܝܗܘܐ ܩܐ League of Nations. ܠܐܟܐ ܒܚܙܝܐ ܝܬܘܢ ܚܕ ܫܟܠܐ ܥܓܙܢܐ، ܐܗܐ ܝܠܗ ܓܝܣܐ ܕܥܝܪܩ، الجيش العراقي. ܡܢ ܒܬܪ ܕܝܪܬܗ ܡܢ ܣܡܝܠܐ ܘܫܪܟܬܗ ܓܘ ܦܪܡܢ ܕܣܡܝܠܐ ܘܦܪܡܬܐ ܕܐܬܘܪ̈ܝܐ. ܕܝܪܬܗ ܗܠܒܬ، ܐܗܐ ܝܠܗ ܫܟܠܐ ܕܝܗ. ܘdocument number 16، 16، ܝܠܗ ܩܒܠܬܐ ܒܫܝܢܐ ܩܐ ܕܐܗܐ ܓܝܣܐ ܕܥܝܪܩ، ܩܒܠܬܐ ܒܫܝܢܐ ܥܠ ܒܓܕܕ، ܚܕ ܓܝܣܐ ܕܝܠܗ ܐܬܝܐ ܡܢ ܦܠܫܐ ܘܒܓܠܝܒܘܬܐ ܒܝܕ ܫܘܠܛܢܐ ܕܥܝܪܩ ܘܚܝܢܐ ܕܒܓܕܕ ܡܢ royal family ܕܥܝܪܩ ܒܥܕܢܐ. ܦܝܫܠܗ ܩܘܒܠܐ ܚܕ hero ܓܘ ܒܓܕܕ. ܘdocument 17 ܝܠܗ ܫܟܠܐ ܕܡܫܚܛܐ ܐܬܘܪܝܐ ܓܘ ܚܒܪ، refugee camp. ܐܗܐ camp ܕܚܒܪ ܝܗܘܐ ܡܫܚܛܐ ܐܬܘܪܝܐ ܦܠܛ ܠܗܘܢ ܡܢ ܥܝܪܩ 1933. ܘܡܚܙܘܝܐ ܩܐ ܕܐܢܝ ܕܝܢܐ ܓܘ ܐܡܘ̈ܬܐ ܡܚܝܕ̈ܐ ܩܕ history repeats itself. ܬܫܥܝܬܐ ܬܢܘܝܐ ܝܠܗ ܓܢܗ، ܚܕܐ ܓܗܐ ܐܚܪܬܐ ܒܕܝܪܐ ܝܠܗ ܩܕܡܬܐ. Document number 18، ܡܢܕܪܫ ܝܠܗ ܫܟܠܐ ܡܢ ܚܒܪ، ܒܚܙܝܐ ܝܬܘܢ ܡܫܚܛܐ ܐܬܘܪܝܐ ܥܪܝܩܐ ܡܢ ܓܘ ܐܝܕܬ̈ܐ ܕܓܝܣܐ ܕܥܝܪܩ، ܘܚܕܟܡܐ ܕܟܘܪܕܝܐ ܓܘ ܥܝܪܩ، ܒܚܝܐ ܓܘ ܟܕܪ̈ܐ، ܝܢ tents، ܝܢ خيمات. ܘdocument ܐܚܪܝܬܐ ܝܠܗ number 19، ܝܠ̈ܐ ܙܥܘܪ̈ܐ ܐܬܘܪ̈ܝܐ، 1933 ܓܘ ܣܘܪܝܐ، ܡܫܚܛܐ. ܐܢܐ documents ܝܗܘܐ ܓܘ ܚܕ binder ܪܒܐ ܚܒܝܫܐ ܡܢ ܟܠܗ ܕܐܢܐ ܫܟܠ̈ܐ، ܟܠܗ ܐܢܐ documents ܦܝܫ ܠܗܘܢ ܡܘܩܪܒܐ ܩܐ ܐܡܘ̈ܬܐ ܡܚܝܕ̈ܐ ܓܘ ܕܗܝ ܚܫܬܐ ܩܕܡܝܬܐ، ܘܦܝܫ ܠܗܘܢ ܡܘܨܠܝܐ ܓܘ records ܕ United Nations. Human Rights Council. ܝܥܢܝ ܐܢܐ، ܦܚܠܬܐ، ܐܢܐ ܟܠܗ ܦܝܫܐ ܝܢܐ ܡܘܚܙܝܐ ܩܐ ܕܐܢ ܫܘܦܢ̈ܐ ܩܕ ܬܒ ܠܘܟܘܢ ܡܢܗ United Nation. ܘܐܢܐ ܗܡܘܢܐ ܝܘܢ ܗܪ ܒܕܗܝ ܥܕܢܬܐ ܕܡܘܕܟܪܘܟ ܩܕ ܬܫܥܝܬܐ ܒܬܢܝܐ ܝܠܗ ܓܢܗ. ܗܪ ܓܘ ܕܗܝ ܥܕܢܬܐ ܩܕ ܐܚܬܘܟܘܢ ܬܡܐ ܝܬܘܢ ܗܘܐ، ܐܗܐ ܩܘܡܬܐ ܨܘܢܬܐ ܨܦܚܬܐ ܕܗܘܐ ܠܗ ܥܠ ܡܬܘܬܢ ܓܘ ܚܒܘܪ، ܗܪ ܒܥܕܢܐ ܗܘܐ ܠܗ ܡܐܟ ܐܚܬܘܟܘܢ ܬܡܐ ܝܬܘܢ ܗܘܐ، ܐܢܐ ܠܒܠܝ ܝܠܗ. ܪܒܐ ܕܘܙ، ܦܪܝܡܢ ܡܢ ܩܕܡ ܕܐܟܝ ܫܬܒܢܬܐ. ܘܫܩܠ ܠܗ ܫܘܦܐ، ܘܒܚܙܝܐ ܝܘܚ ܡܢܕܪܫ ܗܠ ܢܘܓܐ ܕܐܢ refugees، 1933 ܢܘܓܐ ܘܢܘܓܐ ܬܘܪܟܝܐ ܐܕܝܘܡ ܥܒܪܢ ܓܘ ܕܗܝ ܐܗܘܠ ܣܡܢܬܐ ܕܥܒܝܪܐ ܗܘܐ ܓܘܗ ܐܒܗܬ̈ܐ ܡܢ ܩܕܡ 82 ܫܢ̈ܐ. ܕܘܙ. ܠܗܡܙܡܬܐ ܡܘܕܟܪܝ ܩܕ ܗܠ ܝܬܘܢ ܒܪܚܫܐ ܥܠ ܡܟܡܠܬܐ ܕܘܠܝܬܐ ܐܘܡܬܢܝܬܐ ܝܢ ܘܠܝܬܐ ܕܗܩܘܝܬ̈ܐ ܝܢ ܙܕܩܢ ܕܐܒܗܬܢ ܕܦܝܫܐ ܝܢܐ ܛܠܝܒܐ ܓܘ ܐܘܡܬ̈ܐ ܡܚܝܕ̈ܐ، ܐܘܡܬ̈ܐ ܡܚܝܕ̈ܐ ܠܐ ܝܢܐ ܓܫܘܩܐ ܥܠܢ ܘܠܐ ܝܢܐ ܓܘܫܩܐ ܥܠܢ. ܘܐܝܟ ܕܒܕܝܬ ܚܝܬܐ ܒܬܢܚ ܠܗ ܩܕ ܬܫܥܝܬܐ ܒܬܢܝܐ ܝܠܗ ܓܢܗ، ܘܠܐ ܥܒܕ ܠܗܘܢ ܚܕ ܡܢܕܝ ܩܐ ܕܝܢ. ܐܕܝܘܡ ܝܘܡܐ ܬܫܥܝܬܐ ܒܬܢܝܐ ܝܠܗ ܓܢܗ، ܘܠܐ ܝܘܚ ܒܚܙܝܐ ܚܕ ܗܝܪܬܐ ܡܢܗ. ܗܠܒܬ، ܡܦܫܡܢܬܐ ܝܠܗ، ܗܕܟ ܝܠܗ ܗܘܝܐ ܐܘܦ ܐܕܝܘܡ. ܐܚܢܢ ܓܘ ܕܗܝ ܚܫܬܢ ܬܪܝܢܝܬܐ، ܐܬܐ ܠܗ ܠܐܝܬܘܬܐ، ܦܝܫ ܠܢ ܒܐܘܪܚܐ ܕAssyrian Aid Society. ܡܢ ܣܒܒ Assyrian Aid Society ܐܝܬ ܠܗ ܚܕ status ܓܘ United Nations، ܝܠܗ consultant. ܡܚܠܝܬܐ ܣܡ، ܐܝ ܚܫܬܘܟܘܢ ܕܬܪܝ ܗܡܙܘܡܐ ܝܘܬ؟ ܗܐ. ܓܘ ܕܐܗܐ ܚܫܬܢ ܕܬܪܝ، ܝܗܘܐ ܒܘܬ ܟܢܘܫܝܐ ܕܙܕܩ̈ܐ ܐܢܫܝ̈ܐ ܕܐܘܡܬ̈ܐ ܡܚܝܕ̈ܐ، ܬܠܬܐ ܓܗ̈ܐ ܫܩܠ ܫܘܦܐ ܓܘ ܫܢܬܐ. ܓܘ ܕܐܗܐ ܟܢܘܫܝܐ، ܝܗܒܝ ܐܡܦܘܪ̈ܐ ܒܘܬ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܕܡܘܕܝ ܙܠܘܡܝܐ ܝܢ ܥܒܕܝܬ̈ܐ ܕܥܒܝܕܐ ܝܢܐ ܕܪܩܘܒܠ ܕܙܕܩ̈ܐ ܕܒܢܘܢ̈ܐ ܕܚܝܢ̈ܐ ܕܗܘ ܐܬܪܐ، ܝܢ ܙܕܩ̈ܐ ܐܢܫܝ̈ܐ، ܝܢ human rights. ܗܝܓܗ ܐܚܢܢ ܫܘܪܟ ܠܢ ܗܠܒܬ ܒܐܘܪܚܐ ܕAssyrian Aid Society، ܣܒܒ Assyrian Aid Society ܐܝܬ ܠܗ special consultative status ܡܢ United Nations، ܝܠܗ ܓܘ economic and social، ܝܥܢܝ ܐܝܬ ܠܗ مركز استشاري خاص بالمجلس الاقتصادي والاجتماعي للأمم المتحدة. ܝܥܢܝ ܝܢܐ ܓܘ ܡܘܬܒܐ ܐܩܢܘܡܝܐ ܘܫܘܬܦܝܐ ܕܐܘܡܬ̈ܐ ܡܚܝܕ̈ܐ. ܚܫ ܠܢ ܐܝܟ ܩܝܘܡܐ ܕAssyrian Aid Society ܕܥܝܪܩ، ܬܪܝ ܓܢܬ̈ܐ ܝܗܘܐ، ܐܢܐ ܘܐܚܘܢܢ ܡܐܝܟܠ ܝܘܐܫ ܡܢ ܟܢܕܐ. ܩܕ ܫܪܟܚ ܓܘ ܕܐܢܝ ܓܡܥܝܬ̈ܐ ܘܝܘܢ ܬܡܐ ܩܐ ܡܬܚܐ ܕ19 ܝܘܡܢ̈ܐ ܡܢ ܫܗܪܐ ܕܝܪܚܐ ܕ3. ܓܘ ܕܐܗܐ ܟܢܘܫܝܐ، ܗܘܐ ܠܢ ܡܨܝܢ̈ܐ ܕܬܦܩܚ ܒܪܒܐ ܡܢ ܐܬܪ̈ܘܬܐ ܕܕܘܢܝܐ. ܟܠܗ ܐܢܝ ܐܬܪ̈ܘܬܐ ܕܬܦܝܩܐ ܒܝܗ ܝܗܘܐ ܓܘ ܚܕ ܒܢܝܢܐ، ܐܗܐ ܝܗܘܐ ܐܢܢܩܝܘܬܐ ܕܚܫܬܢ ܬܡܐ. ܪܒܐ ܐܢܫ̈ܐ ܒܩܘܪܐ ܝܢܐ ܘܐܬܐ ܒܩܘܪܐ ܡܘܕܝ ܝܗܘܐ ܦܝܕܐ ܕܐܗܐ ܚܫܬܐ ܘܡܘܕܝ ܝܗܘܐ ܦܠܛܐ ܕܐܗܐ ܚܫܬܐ. ܗܠܒܬ، ܐܢܐ ܓܘ ܚܝܠܝ ܦܪܨܘܦܝܐ ܘܗܡܘܢܐ ܝܘܢ ܪܒܐ ܡܢܘܟܘܢ ܒܬ ܣܙܓܪܝ، ܩܕ ܐܘܡܬܐ ܐܬܘܪܝܬܐ ܓܪܓ ܗܘܐ ܠܗ ܫܘܦܐ ܓܘ ܕܐܢܝ ܟܢܘܫܝ̈ܐ. ܓܘ ܕܐܢܝ ܟܢܘܫܝ̈ܐ ܬܒܝܠܝ̈ܐ. ܐܚܢܢ ܓܪܓ ܦܠܚܚ ܒܫܝܘܬܐ ܩܕ ܥܒܕܚ internationalize the Assyrian case، ܝܥܢܝ ܨܒܘܬܐ ܕܐܘܡܬܐ ܐܬܘܪܝܬܐ ܥܒܕܚ ܠܗ ܬܒܝܠܝܬܐ، ܡܛܝܚ ܠܗ ܒܟܠܗ ܬܒܝܠ. ܐܢ ܐܙܠܚ ܥܠ ܕܐܢܝ ܟܠܗ ܐܬܪ̈ܘܬܐ، ܒܣܦܪܐ ܝܢ ܚܙܘܩܐ ܫܩܠܚ ܡܢ ܕܐܗܐ ܐܬܪܐ ܠܕܗܘ ܐܬܪܐ ܠܕܗܘ ܐܬܪܐ ܠܕܗܘ ܐܬܪܐ ܫܩܠܚ ܪܒܐ. ܐܝܢܐ ܒܚܫܬܢ ܥܠ ܚܕ ܒܢܝܢܐ ܕܟܠܗ ܐܬܪ̈ܘܬܐ ܕܕܘܢܝܐ ܝܬܝܒܐ ܝܢܐ ܓܘܗ. ܡܢ ܟܠܗ ܐܬܪ̈ܘܬܐ ܡܨܚ ܐܬܚ ܘܝܗܒܚ ܫܩܠܚ ܪܘܫܡܐܝܬ ܡܢ ܟܠ ܚܕ ܐܬܪܐ. ܐܝ ܝܠܗ ܐܘܪܚܐ ܒܘܫ ܗܣܢܝ، ܘܗܠܒܬ ܠܐ ܐܚܟܝ ܐܝ. ܐܗܐ ܟܢܘܫܝܐ ܕܫܩܠ ܬܠܬܐ ܓܗ̈ܐ ܓܘ ܫܢܬܐ ܫܘܦܐ، ܝܠܗ ܟܢܘܫܝܐ ܕܙܕܩ̈ܐ ܐܢܫܝ̈ܐ. ܐܚܢܢ ܙܕܩ̈ܐ ܕܐܘܡܬܢ ܐܣܝܪ̈ܐ ܝܢܐ ܒܙܕܩ̈ܐ ܐܢܫܝ̈ܐ ܕܕܘܢܝܐ. ܣܒܒ ܙܕܩ̈ܐ ܝܢܐ ܙܕܩ̈ܐ ܐܢܫܝ̈ܐ، ܙܕܩ̈ܐ ܐܘܡܬܢܝ̈ܐ، ܕܐܘܡܬܢ ܐܣܝܪ̈ܐ ܝܢܐ ܒܕܐܗܐ ܡܢܕܝ. So ܝܠܗ ܐܢܢܩܝܬܐ ܕܗܘܚ ܬܡܐ ܫܪܟܚ. ܡܘܕܝ ܝܠܗ ܐܢܢܩܝܘܬܐ ܕܫܪܟܬܢ ܬܡܐ؟ ܐܝܬܠܢ ܥܒܕܢܘܬܐ، ܐܡܪܢ ܝܠܗ ܫܪܬܐ ܕܚܕܐ ܐܓܪܬܐ ܗܘ ܡܢܕܝ ܩܕܡܝܐ ܩܐ ܟܠ ܐܬܪ̈ܘܬܐ ܕܝܬܝܒܐ، ܩܕ ܐܘܡܬܐ ܐܬܘܪܝܬܐ ܚܝܬܐ ܝܠܗ. ܐܝܐ ܚܕ. ܘܐܘܡܬܐ ܐܬܘܪܝܬܐ ܐܝܬܠܗ ܙܕܩ̈ܐ. ܐܝܐ ܬܪܝ. ܘܐܘܡܬܐ ܐܬܘܪܝܬܐ ܒܥܝܐ ܠܗܘܢ ܙܕܩ̈ܐ. ܐܝܐ ܬܠܬܐ. ܐܢܐ ܬܠܬܐ ܡܢܕܝܢ̈ܐ ܡܡܛܘܝܐ ܝܘܚ ܦܪܨܘܦܐܝܬ ܩܐ ܟܠ ܐܬܪ̈ܘܬܐ ܕܝܬܝܒܐ. ܘܟܠ ܐܬܪܐ ܕܝܬܒܚ ܗܘܐ ܡܢܗ، ܗܠܒܬ، ܝܕܥܝܬܘܢ، ܒܬܝܒܐ ܓܘ ܓܡܥܝܬܐ ܬܡܐ ܡܢ ܐܬܪ̈ܘܬܐ ܘܫܡܥܝ، ܐܢܐ ܐܬܪ̈ܘܬܐ ܝܢ ܐܢܐ ܩܝܘܡ̈ܐ ܡܢ ܘܓܒܘܬܐ ܝܠܗ ܕܚܕ ܐܡܦܘܠܐ ܟܬܒܝ ܘܫܕܪܝ State Department ܕܝܗ ܝܢ Foreign Ministry ܕܝܗ ܝܢ وزارة خارجية ܕܝܗ، ܩܕ ܡܢ ܡܢܝ ܝܢܐ ܝܬܝܒܐ ܘܡܘܕܝ ܝܗܘܐ ܡܛܠܒܐ. ܐܗܐ ܝܠܗ ܚܕ ܐܘܪܚܐ، ܒܚܫܒܢ ܪܒܐ ܒܘܫ ܗܣܢܝ ܐܡܪܢ ܡܢ ܫܩܠܐ ܙܘܩܐ ܠܪܒܐ ܐܬܪ̈ܘܬܐ ܟܠܗ ܬܦܩܚ ܒܝܗ ܘܡܛܠܒܢ ܛܠܒܚ ܠܗܘܢ. ܐܚܢܢ ܚܝܫܐ ܝܘܚ ܡܐܟ Assyrian Aid Society. ܡܛܠܒܢ ܡܢ ܟܠ ܐܬܪ̈ܘܬܐ ܕܟܬܝܒܐ ܕܛܠܝܒܐ ܝܗܘܐ ܡܛܠܒܐ ܕܝܢܐ ܐܣܝܪ̈ܐ ܒܙܕܩܐ ܕܐܘܡܬܐ ܐܬܘܪܝܬܐ. ܒܛܠܒܐ ܝܘܚ ܡܢܗ ܗܘ ܡܢܕܝ ܩܕܡܝܐ، ܩܕ ܟܠ ܚܕ ܡܢܕܝ ܕܝܠܗ ܒܪܝܐ قائم ܗܕܝܐ، ܦܐܫ ܚܘܫܒܢܐ ܐܝܟ genocide، ܐܝܟ قتل عام، ܝܥܢܝ إبادة جماعية ܕܪܩܘܒܠ ܕܐܘܡܬܐ ܐܬܘܪܝܬܐ. ܠܐ ܗܘܐ ܠܢ ܡܢܬܝܢ̈ܐ ܒܕܐܗܐ ܡܢܕܝ، ܘܩܡ ܐܡܪܝ ܠܢ، ܐܢܐ ܦܪܨܘܦܐܝܬ، ܬܘܒܐ ܠܝ ܡܢ ܡܫܬܐܠܢ̈ܐ ܕAsia Human Rights، ܚܕ ܡܬܚܐ ܙܘܕܐ ܡܢ ܚܕ ܣܥܬ، ܡܦܪܘܡܐ ܝܗܘܐ ܩܬܝ ܩܕ ܠܝܬܢ ܡܙܒܛܝܬ̈ܐ ܡܠܝܢ̈ܐ ܩܕ ܚܕ ܡܢܝܢܐ ܓܘܪܐ ܕܐܬܘܪ̈ܝܐ ܦܝܫܐ ܝܠܗ ܩܛܝܠܐ ܒܩܪܬ ܠܗ genocide، ܐܝܐ ܩܐ ܡܢܕܝ ܝܠܗ ܒܪܝܐ. ܒܚܠܬܐ، ܣܡ، ܒܚܠܬܐ، ܝܥܢܝ، ܗܕܝܐ ܡܐ ܕܐܡܪܐ ܠܝܬܢ ܡܙܒܛܝܬ̈ܐ، ܐܢܐ ܗܡܘܢܐ ܝܘܢ ܡܙܒܛܝܬ̈ܐ ܐܝܬܢ ܒܘܬ ܕܐܗܐ ܡܢܕܝ. ܐܢܝ ܐܡܪܢ ܡܙܒܛܝܬ̈ܐ ܩܕ ܚܕ ܡܢܝܢܐ ܓܘܪܐ ܡܢ ܐܬܘܪ̈ܝܐ ܦܝܫܐ ܝܢܐ ܩܛܝܠܐ ܗܕܝܐ. ܓܘܪܐ، ܝܥܢܝ genocide. ܩܕ ܦܝܫܐ ܚܘܫܒܢܬܐ genocide. ܩܕ ܗܘܝܐ ܚܘܫܒܢܬܐ genocide. ܐܝܢܐ ܐܡܪܐ ܝܠܗ ܒܟܬܒܐ ܝܢܐ ܓܘ ܐܡܦܘܠܐ ܕܝܗ، ܒܩܪܝܐ ܝܢܐ جرائم ضد الإنسانية، crimes against humanity، ܓܘܢܚܐ ܕܪܩܘܒܠ ܒܪܢܫܘܬܐ. ܒܩܪܝܐ ܝܢܐ ܐܡܪܐ maybe، ܐܝܬ ܡܘܡܟܢܘܬܐ، ربما، ܝܠܗ crimes against humanity، ܗܘ ܡܢܕܝ ܕܝܠܗ ܒܪܝܐ، ܘܫܕܘܪܐ ܝܢܐ ܚܕ ܡܢ ܩܝܡܘܬܐ ܩܕ ܣܚܨܝ ܒܕܐܗܐ ܡܢܕܝ، ܝܥܢܝ investigators ܝܢ rapporteurs ܝܢ ܩܕ ܣܚܨܝ ܒܕܐܗܐ ܡܠܘܐܐ ܘܝܗܒܝ ܐܡܦܘܠܐ ܩܐ ܐܘܡܬܐ ܕܐܗܐ ܝܗܘܐ ܓܘ report ܦܘܠܛ ܠܗܘܢ ܒܘܬ عراق ܦܪܝܫܐܝܬ ܘܗܕܟ ܒܣܘܪܝܐ. ܐܝܢܐ ܐܗܐ ܝܗܘܐ ܚܕ ܡܛܠܒ. ܗܘ ܡܛܠܒ ܬܪܝܢܐ ܝܗܘܐ ܒܛܠܒܐ ܝܘܚ ܗܘܐ ܩܕ ܒܩܪܝܐ ܝܘܚ International Zone of Protection. International Zone of Protection، ܡܦܠܘܚܐ ܕܐܗܐ ܚܒܪܐ ܩܢܘܢܝܐ ܡܢ ܚܒܪܐ ܕ safe haven. ܡܨܬ ܡܦܠܚܬ safe haven ܐܢ ܬܡܡܬ ܠܗ ܒ International Zone of Protection. ܐܝܢܐ International Zone of Protection ܡܥܢܝܘܗ ܝܠܗ ܩܕ ܐܝ ܕܘܟܬܐ ܕܝܘܚ ܒܚܝܐ ܓܘܗ ܐܚܢܢ، ܝܢ ܕܝܘܚ ܦܝܫܐ ܛܪܝܕܐ ܡܢܗ، ܡܝ ܓܘ ܕܗܝ ܕܘܟܬܐ ܗܘܐ ܠܢ international protection ܝܢ ܢܛܘܪܘܬܐ ܬܒܝܠܝܬܐ. ܐܬܝܐ ܢܛܘܪܘܬܐ ܥܒܕܐ ܩܬܢ، ܩܕ ܡܨܚ ܚܝܚ ܒܫܠܡܐ، ܒܫܝܢܐ ܘܒܫܠܡܐ. ܐܢ ܐܡܪܬ safe haven، safe haven، ܐܢ ܚܕ ܒܝܬܐ ܒܩܝܕܐ ܝܠܗ، ܐܝܓܗ ܕܦܠܛܐ ܡܢ ܕܗܘ ܒܝܬܐ ܕܝܠܗ ܒܩܝܕܐ ܒܪܚܫܐ ܓܘ ܚܕ hotel ܒܚܝܐ، ܐܝ hotel ܗܘܐ ܠܗ ܩܬܘܟ safe haven. ܐܚܢܢ ܡܢ ܐܪܥܬܢ ܦܝܫ ܦܝܫܠܢ ܛܪܝܕܐ، ܦܘܠܛܐ ܒܚܝܠܐ. ܐܝܓܗ ܕܝܘܚ ܒܥܪܩܐ ܡܢ ܕܐܗܐ ܙܠܘܡܝܐ، ܒܪܫܚ ܣܠܝܡܢܝܐ ܝܢ ܐܪܒܝܠ، ܐܝܢ ܗܘܐ ܝܠܗ safe haven ܩܬܢ، ܝܥܢܝ ܠܐ ܒܥܝ ܙܕܩܐ ܕܐܘܡܬܢ ܬܐܡܪ ܐܢܐ ܒܥܝ safe haven، ܗܘܐ safe haven ܓܘ ܐܪܒܝܠ، ܓܘ ܣܠܝܡܢܝܐ، ܓܘ ܕܗܘܟ، ܓܘ ܟܢܫ. ܐܝܢܐ ܐܢ ܛܠܒܚ international zone of protection، ܐܝܓܗ ܗܘ ܒܝܬܐ ܕܝܠܗ ܒܩܝܕܐ، ܕܐܬܝ ܢܘܪܐ ܡܟܡܝ ܠܗ، ܘܗܘ ܒܝܬܐ ܢܛܪܝ ܠܗ، ܘܐܚܢܢ ܕܥܪܚ ܚܝܚ ܒܕܗܘ ܒܝܬܐ. ܘܐܗܐ ܒܣܝܪܐ ܒܕܗܘ ܡܛܠܒ ܬܠܝܬܝܐ، ܟܠܗ ܐܢܐ ܡܛܠܒ̈ܐ ܝܗܘܐ ܡܛܠܒ̈ܐ ܕAssyrian Aid Society، ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܥܝܪܩ. ܒܣܝܪܐ ܒܕܗܘ ܡܛܠܒ ܬܠܝܬܝܐ، ܕܝܠܗ حق العودة، ܝܢ right of return، ܝܢ ܚܩܘܬܐ ܕܕܥܪܬܐ ܥܠ ܐܪܥܬܐ. ܘܐܗܐ ܩܢܘܢܐ ܝܠܗ ܩܢܘܢܐ ܕܐܡܘ̈ܬܐ ܡܚܝܕ̈ܐ، ܕܝܠܗ ܐܣܝܪܐ ܒܪܒܐ ܡܠܘܐ̈ܐ ܐܚܪ̈ܢܐ، ܐܣܝܪܐ ܒܕܐܗܐ ܫܡܐ، ܝܠܗ ܐܢܝ ܕܝܢܐ ܦܝܫܐ ܦܘܠܛܐ ܡܢ ܐܪܥܬܐ، ܦܝܫܝ ܗܘ ܡܢܕܝ ܩܕܡܝܐ ܗܘܝܪܐ ܘܣܢܝܕܐ، ܘܚܪܬܐ ܡܘܕܥܪܐ ܥܠ ܕܗܝ ܕܘܟܬܐ ܕܝܢܐ ܦܠܝܛܐ ܡܢܗ، ܘܦܝܫܝ ܦܘܪܝܐ ܥܠ ܟܠ ܚܕ خسارة، ܘܐܪܥܬܐ ܫܩܝܠܐ ܝܢܐ ܡܢܗ ܦܝܫܝ ܡܘܕܥܪܐ. ܐܚܢܢ ܐܗܐ ܡܢܕܝ ܒܛܠܒܚ ܠܐ ܐܚܟܝ ܩܐ ܐܗܘܪܬܐ، ܐܝܢܐ ܡܢ 1933 ܗܠ ܗܕܝܐ. ܘܐܢܝ ܐܬܘܪ̈ܝܐ ܕ1933 ܕܝܗܘܐ ܦܝܫܐ ܛܪܝܕܐ ܡܢ ܥܝܪܩ ܘܒܚܝܠܐ ܦܘܠܛܐ ܡܢ ܥܝܪܩ ܘܦܪܝܢܐ ܚܕ ܣܗܡܐ ܓܘܪܐ ܡܢܗ، ܐܝܬܠܗܘܢ ܚܩܘܬܐ ܕܕܥܪܝ ܘܝܗܒܝ ܠܗܘܢ تعويضات، compensation. ܦܟܠ ܚܕ خسارة ܕܝܢܐ ܚܣܝܪܐ. ܡܝܩܪܐ ܣܡ، ܕܡܓܕ، ܐܢ ܡܨܬ ܡܕܥܬ ܩܐ ܕܝܢ، ܗܕܝܐ ܐܝܡܢ ܒܬܦܩܐ ܝܬܘܢ ܒܝܬ ܐܬܪ̈ܘܬܐ، ܒܥܕܢܐ ܩܕ ܬܦܝܩܐ ܝܬܘܢ ܒܝܬ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ، ܘܩܡ ܗܘܝ ܠܘܟܘܢ ܡܡܠܠܐ ܬܡܐ، ܘܝܗܒܠܗܘܢ ܩܐ ܕܝܘܟܘܢ ܥܕܢܐ ܩܕ ܗܡܙܡܝܬܘܢ، ܡܩܪܒܝܬܘܢ ܒܘܬ ܝܗܒܠܗܘܢ ܚܕ ܡܢܕܝ ܐܚܪܢܐ، ܚܕ ܡܛܠܒ ܐܚܪܢܐ، ܓܪܓ ܡܕܟܪܢ ܘܦܐܘܢ ܐܝܬܠܗ ܐܢܢܩܝܘܬܐ ܓܘܪܬܐ. ܘܡܢܕܪܫ ܐܗܐ ܡܛܠܒ ܝܗܘܐ ܡܛܠܒ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ، ܐܚܢܢ ܝܘܚ ܩܝܘܡܐ ܕܝܗ، ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܥܝܪܩ. ܡܢ ܟܠ ܚܕ ܗܘܡܙܡ ܠܢ، ܡܢ ܦܪܝܫܐܝܬ ܡܢ ܐܬܪ̈ܘܬܐ ܓܘܪ̈ܐ، ܘܡܢ ܟܠ ܚܕ ܐܬܪܐ ܗܘܡܙܡ ܠܢ، ܒܛܠܒܐ ܝܘܚ ܡܢܗ ܩܕ ܐܚܢܢ ܫܡܐ ܕܐܘܡܬܢ، ܗܝܝܘܬܢ ܝܠܗ ܗܝܝܘܬܐ ܐܬܘܪܝܬܐ. ܚܕܐ ܗܝܝܘܬܐ ܐܚܪܬܐ ܠܝܬܠܢ ܫܒܘܩ ܡܢ ܗܝܝܘܬܐ ܐܬܘܪܝܬܐ. ܐܢ ܒܩܪܝܐ ܝܢܐ ܩܐ ܥܪܒܝܐ، ܩܐ ܩܘܪܕܝܐ، ܩܐ ܬܘܪܟܡܢ، ܟܠ ܚܕ ܒܫܡܐ ܕܗܝܝܘܬܐ ܝܢ اسم القومي، ܐܘܦ ܐܚܢܢ ܐܝܬܠܢ ܚܩܘܬܐ ܩܪܝ ܠܢ ܒܫܡܢ ܐܘܡܬܢܝܐ. ܠܐ ܗܘܝܐ، ܘܐܡܝܪܐ ܠܢ ܐܗܐ ܩܐ ܩܝܘܡܘܬܐ ܕܥܝܪܩ، ܠܐ ܗܘܝܐ ܕܩܪܝܬܘܢ ܥܪܒܝܐ ܒܫܡܐ ܐܘܡܬܢܝܐ، ܘܩܘܪܕܝܐ ܒܫܡܐ ܐܘܡܬܢܝܐ، ܬܘܪܟܡܢ ܒܫܡܐ ܐܘܡܬܢܝܐ، ܚܪܬܐ ܐܝܓܗ ܕܐܬܝܬܘܢ ܥܠܢ، ܩܪܝܬܘܢ ܠܢ ܚܕ ܫܡܐ ܬܘܕܝܬܢܝܐ، ܐܝܟ ܟܪܣܛܝܢ. ܠܐ ܩܒܠܚ. ܡܘܙܒܛ ܠܗ ܩܬܢ ܬܡܐ، ܐܝܬܢ ܬܠܬܐ ܐܬܪ̈ܘܬܐ ܓܘ ܡܕܢܚܐ، ܕܡܓܕ ܒܟܠܝܐ ܝܢܐ ܕܪܩܘܒܠ ܕܗܝܝܘܬܐ ܕܐܘܡܬܢ ܐܬܘܪܝܬܐ. ܥܝܪܩ، ܐܝܪܢ ܘܣܘܪܝܐ. ܦܬܐ ܓܘ ܦܬܐ. ܘܐܝܬܠܢ ܡܠܘܐܐ، ܝܥܢܝ ܗܡܙܡܝܬ̈ܐ ܦܪ̈ܝܫܐ ܕܗܘܡܙܡ ܠܢ ܡܢ ܟܠ ܚܕ ܡܢ ܕܐܢܝ ܐܬܪ̈ܘܬܐ. ܩܝܘܡܬܐ ܕܐܝܪܢ، ܚܫ ܠܗ ܗܘܡܙܡ ܠܝ ܡܢܗ، ܐܡܝܪܝ ܩܕ ܐܚܢܢ ܒܥܝܚ ܣܢܕܬܐ ܕܐܬܪܘܟܘܢ ܩܐ ܕܐܢܝ ܡܛܠܒ̈ܐ ܕܒܛܠܒܐ. ܘܗܒܕ ܠܢ ܒܥܝܚ ܡܢܘܟܘܢ ܩܕ ܩܪܝܬܘܢ ܠܢ ܒܫܡܢ ܐܬܘܪܝܐ. ܐܡܝܪܗ ܩܬܝ ܗܕܝܐ ܗܡܙܡܢ ܡܢ وزارة خارجية ܘܕܥܪܢ ܥܠܘܟ، ܘܒܬܪ ܚܕ ܬܠܬ ܣܥܬ̈ܐ ܕܥܪܗ، ܐܡܝܪܗ ܗܘܡܙܡ ܠܝ ܡܢ ܐܬܪܐ ܘܪܙܝ ܝܢܐ ܩܕ ܐܚܢܢ ܐܡܪܐ ܝܢܐ ܒܬ ܣܢܕܚ ܠܘܟܘܢ ܒܟܠܗ ܡܛܠܒܘܟܘܢ، ܐܝܢܐ ܠܐ ܡܨܚ ܡܕܟܪܚ ܠܘܟܘܢ ܐܝܟ ܐܬܘܪ̈ܝܐ. ܩܡܘ؟ ܘܐܝܓܗ ܩܡܘ؟ ܚܕ ܕܪܫܐ ܡܢܗ، ܐܡܝܪܗ ܪܒܐ ܒܫܡܢ، ܐܢܐ ܣܙܓܘܪܢ ܡܢܘܟ. ܐܝܢܐ ܐܗܐ ܝܠܗ ܚܕ order ܒܐܬܝܐ ܩܬܝ ܡܢ وزارة خارجية ܘܚܘܟܡܐ، ܐܢܐ ܠܐ ܡܨܝܢ ܥܒܕܢ ܚܕ ܡܢܕܝ ܐܚܪܢܐ. ܐܢܐ ܣܙܓܘܪܢ ܡܢܘܟ، ܐܝܓܗ ܕܥܪܝ ܡܘܦܪܡܐ ܠܝ. ܩܡܘ؟ ܐܡܪܝ ܩܬܘ ܐܢܬ ܕܐܟܝ ܗܘܝܐ ܐܗܐ ܡܢܕܝ؟ ܠܐ ܝܘܬ ܒܚܙܝܐ ܦܬܘܚ TV، ܚܙܝ ܐܢ ܐܬܘܪ̈ܝܐ ܕܣܘܪܝܐ ܡܢܝ ܝܢܐ. ܡܢܝ ܝܢܐ ܐܢ ܐܬܘܪ̈ܝܐ ܕܝܢܐ ܓܘ ܣܘܪܝܐ؟ ܠܐ ܐܬܘܪ̈ܝܐ ܝܢܐ، ܠܐ ܒܩܪܝܐ ܝܢܐ، ܝܢܐ آشوريين. آشوريها، ܡܪܐ ܐܪܡܝܗܘ. ܐܡܪܝ ܐܢ museums ܕܝܬܘܢ ܒܚܙܝܐ، ܐܗܐ ܡܦܩܝܬܐ، ܡܩܕܬܐ ܕܒܝܬ ܥܬܝܩ̈ܐ، ܐܢ ܒܝܬ ܥܬܝܩ̈ܐ ܕܡܢܝ ܝܢܐ؟ ܠܐ ܕܐܬܘܪ̈ܝܐ ܝܢܐ، ܠܐ ܝܗܘܐ ܟܪܣܛܝܢ̈ܐ. ܐܬܘܪ̈ܝܐ ܐܝܬܠܗܘܢ ܬܫܥܝܬܐ ܕ7000 ܫܢ̈ܐ. ܒܥܝܬܘܢ ܐܚܢܢ ܚܕ 5000 ܫܢ̈ܐ ܡܢ ܬܫܥܝܬܢ ܫܟܘܝܬܘܢ ܝܠܗ، ܐܚܟܝ ܚܫܒܝܬܘܢ 2000 ܫܢ̈ܐ ܕܟܪܣܛܝܢܘܬܢ؟ ܐܚܢܢ ܐܝܬܠܢ ܐܝܩܪܐ ܕܝܘܚ ܟܪܣܛܝܢ̈ܐ. ܐܝܢܐ ܐܝܬܠܢ 7000 ܫܢ̈ܐ ܬܫܥܝܬܐ ܡܢ ܐܬܘܪ̈ܝܐ. ܠܐ ܟܪܙܝ ܡܣܘܪܝܬܘܢ ܝܠܗ ܥܒܕܝܬܘܢ ܠܗ 2000 ܫܢ̈ܐ. ܣܡ، ܒܝܕܥܝܐ ܝܘܢ ܩܕ ܬܘܠܘܟܘܢ ܡܢ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ. ܚܕܟܡܐ ܐܬܪ̈ܘܬܐ ܗܕܝܐ ܡܘܕܟܪܐ ܠܘܟ ܛܘܦܣܐ ܝܗܒܠܘܟ ܐܝܪܢ. ܚܕܟܡܐ ܐܬܪ̈ܘܬܐ ܣܘܙܓܪܗܘܢ ܩܕ ܡܦܠܚܝ ܠܗ ܫܡܐ ܐܬܘܪܝܐ. ܘܚܕܟܡܐ ܐܬܪ̈ܘܬܐ ܒܥܐ ܠܗܘܢ ܡܦܠܚܝ ܫܡܐ ܟܪܣܛܝܢܐ. ܚܕܟܡܐ ܐܬܪ̈ܘܬܐ أصلاً ܒܠܟܐ ܠܐ ܩܘܒܠ ܠܗܘܢ ܩܕ ܡܕܟܪܝ ܒܘܬ ܗܝܟ ܡܢܕܝ ܒܘܬ ܕܝܢ، ܠܐ ܒܘܬ ܟܪܣܛܝܢܘܬܐ ܘܠܐ ܒܘܬ ܐܬܘܪܝܘܬܐ ܬܢܚ ܠܗ. ܐܡܢ ܐܬܪ̈ܘܬܐ ܒܘܫ ܩܘܪܒܢ ܠܗܘܢ ܕܝܗܘܐ ܒܣܢܕܐ ܩܐ ܕܝܢ، ܘܐܡܢ ܝܢܐ ܐܢ ܐܬܪ̈ܘܬܐ ܩܕ ܠܐ ܝܗܒܠ ܠܗܘܢ ܣܡܦܬܘܬܐ ܝܢ ܦܬܐ ܩܕ ܝܢ ܙܕܩܢ ܩܕ ܒܥܝ ܗܡܙܡܝ ܒܘܬ ܕܝܗ. ܐܡܢ ܝܢܐ ܐܬܪ̈ܘܬܐ ܩܕ ܟܠܝ ܠܗܘܢ ܡܢܢ ܘܐܬܪ̈ܘܬܐ ܠܐ ܟܠܝ ܠܗܘܢ ܡܢܢ. ܗܠܒܬ، ܐܝܓܗ ܬܙܐ ܡܛܝ ܠܢ ܠܓܢܝܒܐ، ܕܘܙܘܬܐ ܒܥܝܬ ܗܡܙܡܝܬ̈ܐ ܕܪܒܐ ܐܬܪ̈ܘܬܐ ܟܠܗ ܡܕܟܘܪܐ ܝܗܘܐ ܟܪܣܛܝܢܐ. ܟܠܗ ܗܡܙܡܝܬ̈ܐ ܘܫܡܥܝ ܒܐܬܝܐ ܝܗܘܐ ܩܬܢ ܡܕܟܘܪܐ ܟܪܣܛܝܢܐ. ܚܙܝ ܗܘܐ ܠܢ ܚܕ ܐܬܪܐ ܠܐ ܩܡ ܡܕܟܪ ܟܪܣܛܝܢܐ، ܗܘ ܝܗܘܐ ܐܪܡܝܢܝܐ. ܘܐܝܬܠܢ ܒܝܘܡܬܐ ܕܡܢܬܐ ܪܒܐ ܓܘܪܬܐ ܡܢ ܫܘܠܛܢܐ ܕܐܪܡܝܢܝܐ، ܕܩܝܘܡܘܬܐ ܕܝܗ ܬܡܐ ܕܡܓܕ ܩܡ ܗܘܝ ܠܢ ܝܣܘܪ̈ܐ ܚܝܠܢ̈ܐ ܒܝܗ، ܘܡܘܩܪܒ ܠܗܘܢ ܓܘ ܟܠܗ ܗܡܙܡܝܬ̈ܐ ܡܕܟܘܪܐ ܝܗܘܐ ܫܡܐ ܐܬܘܪܝܐ ܘܫܡܐ ܕܐܘܡܬܢ ܐܬܘܪܝܬܐ. ܝܕܥܝܬܘܢ ܗܠܒܬ ܡܘܚܛܝܬܐ ܦܝܫܬܐ ܫܩܝܠܬܐ ܓܘ ܦܪܠܡܢ ܕܐܪܡܝܢܝܐ ܕܐܘܡܬܐ ܐܬܘܪܝܬܐ. ܐܝܢܐ ܐܬܪ̈ܘܬܐ ܐܚܪ̈ܢܐ ܟܠܗ ܡܕܟܘܪܐ ܝܗܘܐ ܟܪܣܛܝܢܐ. ܚܪܬܐ ܐܚܢܢ ܦܠܚ ܠܢ ܥܠ ܕܐܝܐ ܕܘܙܘܬܐ. ܐܝܓܗ ܚܕ ܡܢ ܓܡܥܝܬ̈ܐ ܩܕܡܝ̈ܐ ܝܗܘܐ ܡܢ ܩܝܘܡܘܬܐ ܕܐܡܪܝܟܝ̈ܐ. ܐܝܓܗ ܡܢ ܐܡܪܝܟܝ̈ܐ ܛܠܒ ܠܢ، ܗܠܒܬ ܬܡܐ Assyrian Aid Society ܡܐܟ NGO ܐܝܬܠܗ ܗܩܘܬܐ، ܐܝܟ ܟܠܗ NGOs ܐܚܪ̈ܢܐ، ܕܗܘܝ ܠܗ side event ܝܢ ܐܡܪܬ ܠܗ ܚܕ ܡܩܝܦܬܐ، ندوة، ܐܬܪ̈ܘܬܐ ܐܬܝ ܥܠܘܗ NGOs ܐܚܪ̈ܢܐ. ܚܫܠܢ ܠܐܡܪܝܟܝ̈ܐ ܛܠܒ ܠܢ ܡܢܗ ܕܣܢܕܝ ܠܢ ܓܘ ܕܐܗܐ ܥܒܕܘܬܐ، ܘܡܘܚܦܠ ܠܗܘܢ، ܐܡܪܗܘܢ ܠܝܬ ܠܢ ܥܕܢܐ ܡܠܝܢܬܐ ܕܗܘܚ ܣܢܕܢ̈ܐ ܩܬܘܟܘܢ ܣܒܒ ܦܣܣܐ ܓܪܓ ܫܩܠܚ ܡܢ ܘܫܢܓܛܢ. ܐܚܢܢ ܚܕܟܐ ܝܗܘܐ ܦܝܫܐ ܒܠܟܐ ܡܟܠܝܚ ܗܘܐ ܠܗ ܗܝ ܥܒܕܘܬܐ، ܐܝܢܐ ܗܘܡܙܡ ܠܢ ܚܪܬܐ ܡܢ ܐܘܪܘܣܢܝܐ. ܐܢܐ ܦܪܨܘܦܐܝܬ ܬܘܕܝ ܚܕ media، ܝܢ bureau chief ܕܝܘܕܥܐ ܕܐܘܪܘܣܢܝܐ، ܫܘܠܛܢܐ ܕܐܘܪܘܣܢܝܐ. ܡܘܕܥ ܠܝ ܩܬܘܗ ܩܕ ܐܢܐ ܝܘܢ ܐܬܘܪܝܐ ܘܝܘܢ ܐܡܪܝܟܝܐ. ܘܐܡܪܝܟܐ ܠܐ ܒܥܝܐ ܣܢܕܐ ܠܝ ܘܠܐ ܒܥܝܐ ܣܢܕܐ ܥܒܕܘܬܐ ܕܐܘܡܬܝ. ܡܘܕܝ ܒܘܬ ܪܘܣܝܐ؟ ܒܬ ܟܠܝܬܘܢ، ܒܬ ܣܢܕܝܬܘܢ؟ ܣܒܒ ܪܘܣܝܐ ܚܕ petition ܥܒܝܕܬܐ ܝܗܘܐ، ܝܢ ܚܕ resolution، ܠܐ petition، resolution ܥܒܝܕܬܐ ܝܗܘܐ ܥܡ ܠܒܢܢ ܘVatican. ܗܠܒܬ ܡܕܟܘܪܐ ܝܗܘܐ ܟܪܣܛܝܢܐ. ܐܝܢܐ ܐܝܢ ܗܠܒܬ ܫܩܠ ܠܗ ܠܬܠܦܘܢ ܘܗܘܡܙܡ ܠܗ ܡܢ ܩܝܘܡܘܬܐ ܕܐܘܪܘܣܢܝܐ ܓܘ ܓܢܝܒܐ ܘܐܡܝܪܗ ܒܝܠܗ ܒܣܦܪܘܟܘܢ ambassador ܓܢܗ ܓܘ ܦܠܢ ܐܘܬܚ، ܗܕܝܐ ܒܥܝܬܘܢ ܬܡܐ. ܚܫܠܢ، ܦܠܛܠܢ ܒܝܗ، ܐܡܝܪܗ ܐܢܐ ܐܝܬܠܝ ܪܒܐ ܚܒܪ̈ܘܬܐ ܐܬܘܪ̈ܝܐ ܓܘ ܪܘܣܝܐ، ܘܐܚܢܢ ܐܝܟ ܪܘܣܝܐ، ܨܕܩ ܠܗ ܥܒܕܘܬܘܟܘܢ، ܒܬ ܐܬܚ ܒܬ ܫܪܟܚ، ܒܬ ܗܡܙܡܚ ܓܘ ܥܒܕܘܬܐ ܕܝܘܟܘܢ. ܘܪܒܐ ܕܐܢܓܠܣܢܝ̈ܐ. ܒܢܐ؟ ܐܢܓܠܣܢܝ̈ܐ. ܚܪܬܐ ܕܥܪܢ ܥܠ ܐܡܪܝܟܝ̈ܐ، ܐܡܪܢ ܩܐ ܐܡܪܝܟܝ̈ܐ ܩܕ ܗܘܝܬܘܢ ܒܣܝܡ̈ܐ ܕܐܚܬܘܢ ܠܐ ܣܢܕ ܠܘܟܘܢ ܩܬܢ، ܐܝܢܐ ܐܘܪܘܣܢܝ̈ܐ ܕܝܢܐ ܒܣܢܕܢ ܘܒܬ ܐܬܝ ܒܬ ܝܗܒܝ ܗܡܙܡܬܐ ܓܘ ܥܒܕܘܬܐ ܕܝܢ. ܗܝܓܗ ܐܡܪܝܟܐ ܕܥܪܗ ܐܡܝܪܗ ܩܕ ܠܐ ܝܗܒܠ ܠܘܟܘܢ ܦܪܣܬ ܩܬܢ، ܐܝܢܐ ܠܐ ܬܚܡܢܘܢ، ܐܚܢܢ ܩܘܕܡܐ ܒܬ ܬܓܒܪܚ ܚܕܐ ܓܡܥܬܐ، ܘܓܘ ܕܐܗܐ ܓܡܥܬܐ ܒܬ ܡܝܬܚ ܐܢܓܠܣܢܝ̈ܐ ܘܦܪܢܣܝ̈ܐ، ܩܝܘܡܐ ܕEngland، ܩܝܘܡܐ ܕܦܪܢܣܐ، ܩܕ ܐܬܚ ܡܘܕܝ. ܬܒ ܠܢ ܓܘ ܕܐܗܐ ܓܡܥܬܐ ܡܢܗ، ܘܛܠܒܢ ܡܘܙܝ ܠܗܘܢ ܩܕ ܐܢܝ ܒܬ ܣܢܕܝ ܥܒܕܘܬܢ، ܐܘܦ ܐܢܝ ܒܬ ܐܬܝ ܘܒܬ ܫܪܟܝ ܘܒܬ ܗܡܙܡܝ. ܓܘ ܕܐܗܐ ܓܡܥܬܐ ܩܐ ܕܗܘ ܐܢܓܠܣܢܝܐ، ܣܒܒ ܟܠ ܗܡܙܡܝܬ̈ܗ ܡܢ ܩܕܡ ܥܕܢܐ ܡܕܟܘܪܢ ܝܘܚ ܟܘܪܣܝܢܐ، ܐܢܐ ܡܘܕܥ ܠܝ ܩܬܗ، ܐܡܝܪܝ ܐܢܬ ܡܢ ܟܬܝܒܐ ܠܕܐܗܐ table، ܐܢܬ ܡܐܟ ܐܢܓܠܣܢܝܐ، ܐܢܬ ܒܘܫ ܙܘܕܐ ܝܕܥܬ ܡܢ ܟܠܢ ܕܟܬܝܒܐ ܠܐܟܐ ܡܢܝ ܝܢܐ ܐܬܘܪ̈ܝܐ. ܣܒܒ ܕܘܠܗ ܐܗܐ report ܕܝܠܗ ܡܚܙܘܝܐ ܕܝܬܘܢ ܐܚܬܘܢ ܫܘܠܛܢܘܟܘܢ ܟܬܝܒܘܢ ܡܢ 1846 ܒܘܬ ܙܠܘܡܝܐ ܕܝܠܗ ܐܬܝܐ ܠܐܬܘܪ̈ܝܐ. ܦܠܫܐ ܩܕܡܝܐ، ܦܠܫܐ ܕܬܪܝܢܐ، ܐܚܬܘܢ ܫܘܬܐܣ ܠܘܟܘܢ ܐܣܟܐ ܕܠܘܝ. ܦܠܫܐ ܩܕܡܝܐ، ܦܠܫܐ ܕܬܪܝܢܐ، ܐܚܢܢ ܡܐܟ ܐܬܘܪ̈ܝܐ ܦܠܫ ܠܢ ܥܡܘܟܘܢ، ܗܘܐ ܠܢ allies ܕܝܘܟܘܢ. ܐܝܢܐ ܩܡ ܫܒܩܝܬܘܢ ܠܢ ܬܚܘܬ ܪ̈ܚܡܐ ܕܐܢܝ ܕܒܥܝ ܫܩܠܝ ܗܘܘ ܛܘܠܐ ܡܢܢ. ܐܗܐ ܡܢܕܝ ܡܘܕܥ ܠܝ ܩܬܗ، ܘܐܢܐ ܥܓܘܒܐ، ܐܢܬ ܠܐ ܒܥܝܬ ܡܕܟܪܬ ܫܡܐ ܐܬܘܪܝܐ، ܠܐ ܝܘܢ ܒܝܕܥܝܐ ܩܡܘ. ܗܠܒܬ ܓܘ ܕܐܗܐ ܓܡܥܬܐ، ܥܒܕܘܬܐ ܚܫ ܠܗ ܠܩܕܡܐ، ܕܐܟܝ ܥܒܕܘܬܐ ܚܫ ܠܗ ܠܩܕܡܐ، ܝܗܘܐ ܡܢܬܝܢܬܐ، 39 ܐܬܪ̈ܘܬܐ ܘNGOs ܫܘܪܟ ܠܗܘܢ ܓܘ ܕܐܗܐ ܥܒܕܘܬܐ. ܡܢ ܕܐܢܝ ܐܬܪ̈ܘܬܐ ܕܝܗ ܝܗܘܐ ܐܡܪܝܟܐ، England، ܘܪܘܣܝܐ، ܘܟܢܕܐ، Ireland، ܥܝܪܩ، ܠܒܢܢ، ܘܐܬܪ̈ܘܬܐ ܐܚܪ̈ܢܐ ܚܕܟܡܐ ܡܢܗ ܠܝܬ ܗܘܐ ܒܠܕ ܒܝܗ. ܓܘ ܕܐܗܐ ܥܒܕܘܬܐ، ܐܢܐ ܥܒܕܝܬ̈ܐ ܗܠܒܬ ܓܘ side events ܗܡܫܐ، ܐܡܪܚ ܥܒܕܘܬܐ ܕܥܝܪܩ ܥܒܝܕܐ ܠܗ ܕܝܗܘܐ ܠܗܘܢ وزير ܡܢ ܥܝܪܩ، ܐܝܬ ܗܘܐ ܠܗܘܢ 22 ܓܢܬ̈ܐ، ܐܝܢܐ ܥܒܕܘܬܐ ܕܝܢ، 39 ܓܢܬ̈ܐ، 39 ܐܬܪ̈ܘܬܐ ܡܨܝܠܢ ܡܝܬܚ ܘNGOs. ܝܗܘܐ ܚܕܐ ܥܒܕܘܬܐ ܪܒܐ ܡܢܬܝܢܬܐ ܕAssyrian Aid Society ܕܥܝܪܩ. ܓܘ ܕܐܗܐ ܥܒܕܘܬܐ ܐܗܐ ܐܢܓܠܣܢܝܐ، ܐܗܐ ܗܡܙܡܬܐ ܝܗܒܠܗ ܝܠܗ، ܐܢ ܡܨܝܬܘܢ ܡܫܡܥܝܬܘܢ ܠܗ ܩܐ ܒܢܝ̈ ܐܘܡܬܐ. ܒܚܫܒܢ ܐܙܠܚ ܠܗܡܙܡܬܐ ܘܒܬ ܕܥܪܚ ܥܡܘܟ. ܣܡ. ܡܣܡܥܚ ܩܐ ܒܢܝ̈ ܐܘܡܬܢ، ܒܢܝ̈ ܐܘܡܬܢ ܡܘܚܒ̈ܐ، ܒܬ ܐܙܠܚ ܡܫܡܥܚ ܥܠ ܗܡܙܡܬܐ ܕܩܝܘܡܐ ܕܐܢܓܠܣܢܝܐ، ܐܬܝ ܗܘܐ ܗܡܙܘܡܐ ܒܝܩܪܐ ܣܡ ܒܘܬ ܕܝܗ، ܠܐܟܐ ܝܗܒܠܗ ܠܗܡܙܡܬܐ ܝܢ ܡܡܠܠܐ ܓܘ ܕܐܗܐ ܓܡܥܬܐ ܩܕ ܡܕܟܘܪܐ ܝܠܗ. ܦܘܫܘܢ ܥܡܢ. Spoken in a very compelling way about the plight of your people in the region, and we, of course, stand with you and we condemn the barbaric acts that ISIL have committed against people in the region, including minority groups such as the Yazidi and Assyrians. And we do recognize your plight. We also recognize that ISIS have committed abuses against many other groups, including civilians, women, children, as well as other Muslims in Iraq and Syria. And I think these abuses are highlighted in recent UN reports, and they clearly show the extent of abuses that have been committed by ISIS forces in Iraq and Syria. And I think these challenges do show the need for the international community to come together to support the government of Iraq in defeating ISIL and its barbarism, and the UK is playing, we believe we're playing an important role as part of that coalition. We also believe that ISIS will not be overcome in Iraq and Syria until both have inclusive governments capable of marginalising its appeal and of mounting a sustained and effective response on the ground to the military and ideological threat that ISIS poses to people in the region, including Assyrians and the Yazidi. In Syria, we're of the clear view that Assad cannot be part of the solution. There are clearly abuses being committed by ISIS and other terrorist groups in Syria, and they're also clearly demonstrated in UN reports, including those of the Commission of Inquiry on Syria. Those reports also show widespread abuses carried out by the Syrian regime. And as I said, we believe that there needs to be an inclusive political process in order to bring about a real change in the situation on the ground. So I'd like to thank you again for hosting this side event and look forward to hearing the remaining contributions from the speakers. Thank you. Thank you, Great Britain, and we thank you for attending. ܡܝܩܪܐ ܣܗܡܐ ܕܡܘܫܡܥ ܗܘܐ ܠܢ ܥܠ، ܐܘ ܟܠܗ ܒܢܝ̈ ܐܘܡܬܢ ܡܘܫܡܥ ܠܗܘܢ ܥܠ ܗܡܙܡܬܐ ܕܩܝܘܡܐ ܕܐܢܓܠܣܢܝ̈ܐ ܕܡܘܕܟܪܗ ܓܘ ܕܐܗܐ ܓܡܥܝܬܐ ܕܝܘܟܘܢ ܬܡܐ. ܐܢܐ ܗܡܘܢܐ ܝܘܢ ܦܠܝܚܐ ܝܬܘܢ ܩܫܝܘܬܐ ܩܕ ܡܘܥܒܕܐ ܝܬܘܢ ܩܕ ܐܢܝ ܐܬܝ ܗܡܙܡܝ. ܗܠܒܬ ܬܘܬܐ ܡܢ ܕܐܢܝ ܐܬܪ̈ܘܬܐ ܠܐ ܝܠܗ ܗܣܢܝ، ܘܩܪܒܢܬܝܗܝ ܥܠ ܙܒܘܬܐ ܕܐܘܡܬܢ ܐܢܐ ܗܡܘܢܐ ܠܐ ܝܠܗ ܗܣܢܝ. ܐܬܝܬܐ ܝܠܗ ܒܩܫܝܘܬܐ ܘܡܬܝܬܐ ܕܥܕܢܐ. ܟܡܐ، ܕܥܪܚ ܐܝܐ ܒܬܢܚ ܠܗ، ܟܡܐ ܡܢ ܐܬܪ̈ܘܬܐ ܩܕ ܠܐ ܝܘܚ ܒܐܡܪܐ ܐܚܟܝ ܩܐ ܗܕܝܐ، ܐܝܢܐ ܩܐ ܕܥܬܝܕ، ܩܐ future، ܩܕ ܐܢ ܚܕ ܥܒܕܘܝܬܐ ܛܠܒ ܠܗ ܐܘܡܬܢ ܡܢܗ ܓܪܓ ܦܝܫܝ، ܓܪܓ ܣܢܕܝ ܠܢ. ܠܐ ܐܚܟܝ ܒܗܡܙܡܬܐ ܐܝܟ ܕܝܢܐ ܝܗܒܐ ܩܘܠܐ ܦܪܝܫܐܝܬ ܐܢܓܠܣܢܝ̈ܐ، ܐܚܟܝ ܒܩܘܠܐ ܐܝܢܐ ܠܐ بعمل. ܟܡܐ ܡܢ ܕܐܢܝ ܡܘܒܪܝ ܠܘܟܘܢ ܐܣܘܪܐ ܚܝܠܢܐ ܡܢ ܕܐܢܝ ܐܬܪ̈ܘܬܐ؟ ܦܘܠܝܛܝܩܝܘܬܐ ܬܒܝܠܝܬܐ ܝܠܗ ܚܕ ܦܘܠܝܛܝܩܝܘܬܐ ܝܕܥܝܬܘܢ ܪܒܐ ܫܚܬܢܬܐ. ܪܒܐ ܐܢܫ̈ܐ ܟܐ ܦܝܫܝ ܙܠܝܡܐ، ܟܐ ܦܝܫܝ ܩܛܝܠܐ ܒܪܢܫܘܬܐ ܒܕܐܗܐ ܦܘܠܝܛܝܩܝܘܬܐ ܫܚܬܢܬܐ ܬܒܝܠܝܬܐ، ܕܝܠܗ ܗܡܫܐ ܗܘܝܬܐ ܓܘ ܬܒܝܠ. ܐܚܢܢ ܡܐܟ ܐܘܡܬܐ ܚܝܢ̈ܐ ܐܨܠܝ̈ܐ ܕܐܬܪܐ ܕܥܝܪܩ، indigenous people، ܓܪܓ ܩܠܐ ܕܐܘܡܬܢ ܡܡܛܝܚ ܠܗ ܬܒܝܠܝܐ. ܘܐܗܐ ܝܠܗ ܚܕ ܐܘܪܚܐ ܡܢ ܐܘܪ̈ܚܬܐ ܕܩܠܐ ܕܐܘܡܬܢ ܡܡܛܝܚ ܠܗ. ܟܡܐ ܡܥܒܕܢܘܬܐ ܒܬ ܗܘܝ ܠܢ ܥܠ ܕܐܢܝ ܐܬܪ̈ܘܬܐ، ܠܐ ܡܒܝܢܢ ܒܚܕ ܚܫܬܐ، ܝܢ ܒܬܪܝ، ܝܢ ܒܬܠܬܐ. ܓܪܓ ܐܘܡܬܢ ܗܡܫܐ ܗܘܝ ܠܗ ܫܘܦܐ ܓܘ ܕܐܢܝ ܥܒܕܘܝܬ̈ܐ، ܓܘ ܕܐܢܝ ܟܢܘܫܝܐ، ܫܩܠ ܫܘܦܐ. ܓܪܓ ܗܡܫܐ ܗܘܝ ܠܗ ܫܘܦܐ، ܘܓܪܓ ܗܡܫܐ ܗܘܝ ܠܗ ܚܕ ܩܠܐ. ܝܥܢܝ ܡܛܠܒ̈ܐ ܪܒܐ ܨܦܝܝ ܝܢܐ، ܠܐ ܒܥܝ ܠܗܘܢ ܚܕ ܐܙܠ ܡܕܪܣܐ ܩܕ ܛܪܝ ܠܗܘܢ. ܝܠܗ ܡܛܠܒ̈ܐ ܙܕܩ̈ܐ ܕܐܘܡܬܢ، ܝܢܐ ܐܣܝܪ̈ܐ ܒܙܕܩ̈ܐ ܕܒܪܢܫܘܬܐ، ܙܕܩ̈ܐ ܐܢܫܝ̈ܐ ܕܟܠܗ ܬܒܝܠ. ܐܗܐ ܡܢܕܝ، ܟܡܐ ܐܬܪ̈ܘܬܐ ܒܬ ܐܬܝ ܣܢܕܝ ܠܢ، ܟܠ ܚܕ ܐܬܪܐ ܒܬ ܬܚܡܢ ܒܘܬ ܡܘܕܝ ܝܠܗ ܝܘܬܪܢܐ ܕܝܗ ܩܕ ܣܢܕ ܠܗ. ܡܘܕܝ ܝܠܗ ܗܘ ܝܘܬܪܢܐ ܕܫܩܠ ܠܗ ܡܢ ܐܘܡܬܐ ܩܕ ܣܢܕ ܠܗ. ܓܘ ܕܐܗܐ ܟܢܘܫܝܐ ܕhuman rights، ܐܢܢܩܝܘܬܗ ܡܘܕܝ ܝܠܗ؟ ܐܢ ܐܬܪ̈ܘܬܐ ܕܐܝܬܢ ܒܐܬܝܐ ܥܠܝܗܝ ܐܢ ܦܘܪܐ report، ܘܟܠܗ ܕܘܢܝܐ ܒܬ ܝܗܒܠܗ ܒܫܡܥܐ. ܟܠ ܚܕ ܐܬܪܐ ܓܪܘܒܐ ܝܠܗ ܒܟܠ ܚܝܠܗ ܩܕ ܡܝܬܝ ܐܢܫ̈ܐ ܕܣܢܕܝ ܠܗ. ܒܘܬ ܗܕܟ ܐܝܓܗ ܕܐܢ ܦܘܪܐ ܦܝܫܐ ܝܠܗ ܩܪܝܐ ܕܟܠ ܚܕ ܐܬܪܐ، ܐܬܪ̈ܘܬܐ ܐܚܪ̈ܢܐ ܟܠ ܚܕ ܒܫܩܠܐ ܝܠܗ microphone ܗܡܙܘܡܐ ܕܝܠܗ ܡܢܗ ܘܕܝܠܗ ܕܪܩܘܒܠ. ܐܢܝ ܒܥܝ ܣܗܡܐ ܓܘܪܐ، ܐܬܪ̈ܘܬܐ ܘNGOs ܗܘܝ ܡܢܗ ܠܐ ܕܪܩܘܒܠ، ܩܕ ܫܡܗ ܠܐ ܚܪܒ ܒܬܝܒܐ. ܐܚܢܢ ܡܐܟ ܐܬܘܪ̈ܝܐ، ܐܗܐ ܡܨܚ ܡܦܪܚܚ ܠܗ ܓܘ ܙܕܩܢ ܡܛܠܒܢ ܕܒܛܠܒܐ ܝܠܗ ܦܪܝܫܐܝܬ ܡܢ ܐܬܪܐ ܕܥܝܪܩ. ܓܪܓ ܡܚܙܝܚ ܩܐ ܐܬܪܐ ܕܥܝܪܩ ܩܕ ܐܚܢܢ ܐܢ ܠܐ ܝܗܒܝܬܘܢ ܙܕܩ̈ܐ ܩܬܢ، ܠܐ ܫܩܠܚ. ܘܒܬ ܗܡܙܡܚ ܓܘ ܕܐܢܝ ܟܢܘܫܝ̈ܐ ܬܒܝܠܝ̈ܐ ܒܘܬ ܕܝܘܟܘܢ، ܒܘܬ ܙܠܘܡܝܐ ܕܝܬܘܢ ܗܘܐ ܠܗ ܐܘܡܬܢ ܐܬܘܪܝܬܐ، ܒܘܬ ܣܪܘܬܐ ܕܗܝܝܘܬܢ ܘܙܕܩܢ، ܝܢ ܡܛܠܒܬܐ ܕܡܪܕܘܬܐ ܩܐ ܐܘܡܬܢ، ܝܢ ܚܡܝܬܐ ܕܐܘܡܬܢ ܓܘ ܕܗܘ ܐܬܪܐ. ܠܐܟܐ ܒܥܝܢ ܡܕܟܪܢ ܓܘ ܓܡܥܬܐ ܕܫܩܠ ܠܗ ܫܘܦܐ ܡܢ ܩܝܘܡܐ ܕܫܘܠܛܢܐ ܕܥܝܪܩ، ܝܗܘܐ ܐܪܒܥܐ ܓܢܬ̈ܐ ܡܢ ܫܘܠܛܢܐ ܕܥܝܪܩ، ܬܘܠܢ ܓܡܥܬܐ ܡܢܗ، ܘܓܘ ܕܐܗܐ ܓܡܥܬܐ ܫܘܪܟܐ ܝܗܘܐ ܡܢܢ ܚܫܝܘܬܐ ܕܡܪܝ ܝܫܘܥ ܪܗܒ، ܘܩܝܡܘܬܐ ܐܬܘܪܝܬܐ ܕܝܬܝܒܐ ܬܡܐ. ܚܕ ܡܢ ܩܝܘܡ̈ܐ ܕܥܝܪܩ ܐܡܝܪܗ ܩܕ ܐܚܢܢ recognize، ܡܘܕܝܬܐ ܒܝܘܟܘܢ ܥܒܕܚ، ܝܬܘܢ indigenous people ܕܥܝܪܩ. ܠܝܬܠܢ ܕܪܩܘܒܠ ܡܟ ܐܬܘܪ̈ܝܐ. ܐܝܢܐ ܝܘܚ ܕܪܩܘܒܠ ܕ-International Zone of Protection. ܣܒܒ ܐܗܐ International Zone of Protection ܝܠܗ ܕܪܩܘܒܠ ܕ-sovereignty ܕܥܝܪܩ، ܝܥܢܝ سيادة ܕܥܝܪܩ. ܗܠܒܬ ܩܡ ܓܘܘܒܚ ܠܗ، ܐܢܐ ܕܘܙܘܬܐ ܩܡ ܓܘܘܒܢ ܠܗ، ܐܡܝܪܝ ܩܬܗ ܐܚܢܢ ܐܝܬܠܢ ܐܝܩܪܐ ܒ-sovereignty ܕܥܝܪܩ، ܠܐ ܝܘܚ ܕܪܩܘܒܠ sovereignty ܕܥܝܪܩ. ܐܝܢܐ ܐܝܟܐ ܝܗܘܐ sovereignty؟ ܗܠܒܬ sovereignty ܐܡܝܪܝ ܩܬܗ ܐܝܬܠܗ ܡܥܢܝܐ ܦܪܝܫܐ، ܚܕ ܡܢ ܡܥܢܝ̈ܐ ܝܠܗ ܩܕ ܗܘ ܚܘܟܡܐ ܕܐܝܬܠܗ sovereignty ܥܠ ܐܪܥܗ، ܝܥܢܝ ܐܝܬܠܗ ܫܘܠܛܢܐ ܥܠ ܐܪܥܗ. ܗܘ ܚܘܟܡܐ، ܗܘ ܫܘܠܛܢܐ، ܓܪܓ ܕܗܘܝ ܡܨܝܢܐ ܕܢܛܪ ܚܝܢܐ ܕܐܬܪܗ. ܐܚܬܘܢ ܓܝܣܐ ܕܝܘܟܘܢ، ܚܝܠܘ̈ܬܐ ܕܥܝܪܩ ܘܚܝܠܘ̈ܬܐ ܕܦܝܫܡܪܓܐ، ܬܪܘܢܬܝ ܥܪܩ ܠܗܘܢ ܡܢ ܡܘܨܠ ܐܝܓܗ ܕܕܐܥܫ ܥܒܝܪܗ ܠܡܘܨܠ. ܘܩܡ ܫܒܩܝ ܠܢ ܕܘܢܐ ܕܐܘܡܬܢ ܬܚܘܬ ܪܚܡܐ ܕܕܐܥܫ. ܐܚܢܢ ܐܗܐ ܡܚܙܘܝܐ ܝܠܗ ܩܬܢ ܕܠܝܬ ܠܘܟܘܢ sovereignty ܥܠ ܐܬܪܘܟܘܢ. ܐܢ ܒܘܬ ܗܕܟ ܒܛܠܒܐ International Zone of Protection. ܐܢܝ ܒܕܝܪܐ ܝܢܐ ܗܠܒܬ ܠܘܡܐ ܡܬܘܒܐ ܝܢܐ ܥܠ ܫܘܠܛܢܐ ܕܡܐܠܟܝ، ܒܟܠ ܚܕ ܡܢܕܝ ܕܝܠܗ ܒܪܝܐ. ܐܡܪܐ ܝܢܐ ܫܘܠܛܢܐ ܕܡܐܠܟܝ ܫܘܠܛܢܐ ܕܥܒܪ ܥܒܝܕܐ ܝܠܗ ܓܠܛܐ، ܐܝܢܐ ܐܗܐ ܫܘܠܛܢܐ ܚܕܬܐ ܟܠ ܡܢܕܝ ܒܬ ܡܕܪܙ ܠܗ. ܐܢܐ ܕܥܪܝ ܐܡܝܪܝ ܩܬܗ ܕܐ ܐܡܝܪܝ ܙܐ ܐܡܪܢ ܐܚܢܢ ܒܣ ܐܚܪܢܐ ܠܐ ܩܒܠܚ ܠܗ ܒܘܬ ܗܝܝܘܬܢ ܒܬ ܩܪܝܬܘܢ. ܐܚܢܢ ܗܘܝܚ ܓܘ opposition، ܓܘ معارضة، ܓܘ ܣܩܠܘܬܐ ܕܪܩܘܒܠ ܨܕܐܡ ܚܣܝܢ. ܡܟ ܐܬܘܪ̈ܝܐ. ܦܩܕܘܬܐ ܕܓܘܫܡܐ ܦܝܫܬܐ ܝܠܗ ܡܘܚܢܩܬܐ. ܗܕܡ̈ܐ ܕܓܘܫܡܐ ܦܘܠܝܛܝܩܝ̈ܐ ܐܬܘܪ̈ܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܦܝܫܐ ܝܗܘܐ ܡܘܪܐ ܠܒܝܬ ܐܣܝܪ̈ܐ. ܐܢܐ ܝܗܘܐ ܟܠܗ ܓܘ معارضة، ܓܘ opposition. ܗܝܓܗ ܝܘܚ ܗܘܐ 5 ܓܘ 100 ܓܘ ܐܬܪܐ ܕܥܝܪܩ. ܗܕܝܐ ܒܛܠܫ ܠܢ ܩܕ ܡܝܬܚ ܕܝܡܘܩܪܛܝܘܬܐ ܓܘ ܥܝܪܩ، ܕܝܪܚ ܨܠܝܚ ܠ1 ܓܘ 100. ܗܕܐ ܒܥܝܢ ܒܩܪܢ ܠܘܟܘܢ ܐܚܬܘܢ. ܐܚܢܢ ܐܝܬܠܢ 1 ܓܘ 100 ܐܬܘܪ̈ܝܐ ܓܘ ܗܕܡ̈ܐ ܕدبلوماسي، الهيئات الدبلوماسية ܕܥܝܪܩ؟ ܠܝܬܠܢ، ܐܘܦ 1 ܓܘ 100 ܠܝܬܠܢ. ܝܥܢܝ ܗܝܟ ܙܕܩܐ ܠܐ ܝܘܚ ܡܨܝܐ ܡܛܚ ܐܠܗ، ܠܐ ܝܘܚ ܒܚܙܝܐ ܚܐܪܘܬܐ ܘܠܐ ܝܘܚ ܒܚܙܝܐ ܕܝܡܘܩܪܛܝܘܬܐ. ܗܕܐ ܙܐ. ܗܠܒܬ ܐܢܝ ܫܩܝܠܐ ܝܢܐ ܩܐ ܓܢܝܗܝ، ܟܠ ܚܕ ܘܡܝܐ ܝܠܗ ܚܙܡܢ̈ܐ ܕܓܢܗ، ܚܒܪ̈ܘܬܐ ܕܓܢܝܗܝ، ܡܢ ܬܪܘܝ ܓܒܢ̈ܐ ܕܫܘܠܛܢ̈ܐ، ܕܒܚܙܝܐ ܝܘܚ ܩܕ ܐܗܐ ܡܢܕܝ ܩܘܘܡܐ ܝܠܗ. ܡܢ ܗܕܟ ܐܚܢܢ ܐܘܡܬܢ ܐܘܦ ܚܕ ܡܢܢ ܠܐ ܝܠܗ ܒܫܒܩܐ ܝܗܒܠ ܠܗ ܐܘܦ ܚܕ ܫܘܦܐ ܩܕ ܐܝܬ ܠܗ ܚܝܠܐ ܓܘ ܥܝܪܩ ܐܝܟ ܘܙܝܪ̈ܘܬܐ ܘܙܕܩ̈ܐ ܐܚܪ̈ܢܐ ܕܐܝܬܢ ܓܘ ܐܬܪܐ ܕܐܒܗ̈ܬܢ. ܐܝܢܐ ܡܝܩܪܐ ܣܡ، ܒܚܫܒܢ ܐܝܟ ܡܕܟܘܪܢ ܡܕܘܢܐ ܩܐ ܕܝܝ ܡܢ control، ܩܕ ܒܬ ܐܙܠܚ ܥܠ ܗܡܙܡܬܐ ܕܩܝܘܡܐ ܕܐܡܪܝܟܝܐ. ܐܢ ܐܝܬ ܠܘܟ ܗܡܙܡܬܐ ܥܩܒܬܐ، ܡܨ ܡܕܥܝܬ ܠܢ ܙܚܡܬ ܠܐ ܗܘܝܐ. ܡܢ ܩܕܡ ܡܚܠܝܬܐ، ܡܢ ܩܕܡ ܐܙܠܚ ܠܗܡܙܡܬܐ ܕܐܡܪܝܟܝܐ، ܒܥܝܢ ܡܕܟܪܢ ܚܕ ܡܢܕܝ ܬܐ ܦܪܨܘܦܐ ܫܢܬܢܝܐ ܕܫܩܝܠܐ ܫܘܦܐ. ܒܚܫܒܢ ܓܘ ܫܪܝܬܐ ܕܚܘܪܙܐ ܒܘܫ ܡܢܘܟܘܢ ܥܠ ܗܡܙܡܬܐ ܕܗܘܡܙܡ ܠܢ ܓܘ ܥܒܕܘܬܐ ܕAssyrian Aid Society ܕܥܝܪܩ ܓܘ United Nations. ܗܝܓܗ ܩܕܡܝܬܐ ܝܗܘܐ ܓܘ ܬܫܥܝܬܐ ܕܐܡܘ̈ܬܐ ܡܚܝܕ̈ܐ ܓܘ ܓܢܝܒܐ، ܩܕ ܐܗܐ ܥܒܕܘܬܐ ܓܘ ܒܢܝܢܐ ܕܐܡܘ̈ܬܐ ܡܚܝܕ̈ܐ ܫܪܘܝܐ ܒܠܫܢܐ ܐܬܘܪܝܐ، ܘܐܢܝ ܕܝܗܘܘ ܝܬܝܒ̈ܐ ܢܘܟܪ̈ܝܐ ܬܡܐ، ܓܘ ܢܬܐ ܡܫܡܘܥܐ ܝܗܘܘ ܥܠ ܗܡܙܡܬܐ ܬܘܪܓܡܬܐ ܥܠ ܠܫܢܐ ܐܢܓܠܣܢܝܐ ܘܥܠ ܠܫܢܐ ܥܪܒܝܐ. ܬܪܓܘܡܐ ܗܘܐ. ܬܪܓܘܡܐ ܗܘܐ ܓܘ ܢܬܝܬ̈ܐ. ܚܙܐ ܠܢ ܐܢܢܩܝܬܐ ܝܗܘܐ ܩܕ ܠܫܢܐ ܐܬܘܪܝܐ ܦܐܫ ܦܪܝܣܐ ܓܘ ܐܡܘ̈ܬܐ ܡܚܝܕ̈ܐ، ܘܗܝܓܗ ܩܕܡܝܬܐ ܦܪܣܐ ܠܢ ܓܘ ܓܢܝܒܐ. ܠܐܟܐ ܒܥܝܢ ܛܥܢܢ ܡܢܬܐ ܕܐܚܘܢܢ أسامة إدوار، ܕܝܠܗ ܡܫܬܐܠܢܐ ܕمنظمة حقوق الإنسان الآشورية، ܝܢ Assyrian Human Rights Organization، ܝܢ ܦܘܟܣܐ ܕܙܕܩ̈ܐ ܐܢܫܝ̈ܐ ܕܐܘܡܬܐ ܐܬܘܪܝܬܐ. ܕܡܓܕ ܗܘ ܝܗܘܐ، ܗܘ ܥܒܕ ܠܗ ܐܗܐ ܬܪܓܡܬܐ ܥܒܝܕܐ ܠܗ ܠEnglish، ܘܫܡܫܐ ܓܝܘܪܓܝܣ ܡܫܟܘ ܡܫܬܐܠܢܐ ܕܙܘܥܐ ܕܝܘܪܘܦ ܡܨܥܝܬܐ ܬܪܓܡܐ ܗܘܐ ܠܥܪܒܝ. ܩܡ ܡܢܬܐ ܡܢ ܬܪܘܢܬܐ، ܫܘܠܐ ܓܢܒܪܐ ܥܒܕ ܠܗܘܢ. ܚܝܐ ܓܢܘܟܘܢ. ܪܒܐ ܝܗܒ ܠܗ ܪܗܛܘܬܐ ܩܬܢ، ܐܝܓܗ ܕܡܨܐ ܠܢ ܐܗܐ ܫܘܠܐ ܡܝܬܚ ܠܗ ܠܐܝܬܘܬܐ. ܘܚܪܬܐ ܗܠܒܬ ܩܝܘܡܬܐ ܕܐܡܪܝܟܝ̈ܐ ܗܘܡܙܡ ܠܗ. ܐܚܢܢ ܕܘܙܘܬܐ ܠܐ ܝܘܚ ܡܘܙܪܐ ܓܢܢ ܩܕ ܓܪܫܚ ܗܘܐ video ܝܢ audio. ܐܗܐ audio ܠܐ ܝܠܗ كامل، ܐܝܬ ܗܘܐ ܗܡܙܡܝܬ̈ܐ ܐܚܪ̈ܢܐ. ܘܗܡܘܢܐ ܝܘܢ ܗܡܙܡܬܐ ܕܚܣܝܘܬܐ ܕܡܪܝ ܐܠܝܫܘܥ ܒܬ ܨܪܝܐ ܩܘܪܒܐ ܕܥܕܢܐ. ܝܠܗ ܗܘܡܙܡܐ ܓܘ ܕܐܗܐ ܥܒܕܘܬܐ ܫܘܪܟ ܠܗ ܓܘܗ. ܗܠܒܬ ܓܘ ܕܐܗܐ ܥܒܕܘܬܐ ܡܢ ܩܕܡ ܕܐܙܠܚ ܠܗܡܙܡܬܐ ܕܐܡܪܝܟܐ ܒܥܝܚ ܡܕܥܚ ܩܬܘܟܘܢ، ܥܒܕܘܬܐ ܕAssyrian Aid Society ܕܥܝܪܩ ܫܘܪܟܐ ܝܗܘܐ ܓܘܗ ܚܣܝܘܬܐ ܕܡܪܝ ܐܠܝܫܘܥ ܐܒܪܗܡ، ܘܐܝܬ ܠܢ ܛܠܒܬܐ ܕܡܢܬܐ ܪܒܐ ܓܘܪܬܐ ܡܢܗ ܡܩܪܢ ܠܗ ܓܢܗ ܩܕ ܫܪܟ ܗܘܐ ܓܘ ܕܐܗܐ ܥܒܕܘܬܐ ܘܡܩܪܘܒܐ ܠܗܡܙܡܬܐ، ܗܡܙܡܬܐ ܪܒܐ ܚܝܠܢܬܐ ܘܣܪܬܐ ܒܬܫܥܝܬܐ ܥܕܬܢܝܬܐ ܘܐܘܡܬܢܝܬܐ، ܐܘܡܬܐ ܐܬܘܪܝܬܐ ܡܩܪܘܒܐ ܠܗ ܬܡܐ ܒܠܫܢܐ ܐܢܓܠܣܢܝܐ. ܗܠ ܕܗܝ ܥܕܢܐ ܡܝܟܠ ܝܘܐܫ ܡܘܩܪܒ ܠܗ ܚܕ presentation، ܘܐܢ ܐܚܘܢܘ̈ܬܢ ܐܚܪ̈ܢܐ ܝܙܝܕܝ̈ܐ ܡܘܩܪܒ ܠܗܘܢ ܠܗܡܙܡܬܐ ܒܘܬ ܐܗܘܠ ܝܙܝܕܝ̈ܐ. ܐܕܝܐ ܡܨܚ ܗܕܟ ܡܫܡܥܚ ܠܗܡܙܡܬܐ ܕܩܝܘܡܬܐ ܕܐܡܪܝܟܐ ܘܕܐܗܐ ܥܒܕܘܬܐ ܕAssyrian Aid Society. Okay. ܣܬܝܦ ܗܙܪ ܝܠܗ ܒܗܡܙܡܬܐ. Okay. ܡܢ ܕܡܘܚܒ̈ܐ ܒܬ ܐܙܠܚ ܠܕܐܗܐ ܗܡܙܡܬܐ ܕܩܝܘܡܐ ܕܐܡܪܝܟܝ̈ܐ، ܕܦܝܫܐ ܝܠܗ ܗܡܙܡܬܐ ܒܚܫܒܢ ܢܩܒܐ ܝܠܗ، ܢܫܐ ܝܠܗ. ܗܡܙܡܬܐ ܝܠܗ ܓܘ ܓܢܝܒܐ، ܐܝܟ ܕܡܬܚ ܠܗ ܓܘ ܕܐܢܝ ܓܡܝܥܬ̈ܐ ܩܕ ܡܝܩܪܐ ܣܡ ܗܡܙܘܡܐ ܝܠܗ. ܦܘܫܘܢ ܥܡܢ. Go ahead. Thank you. I'm Kim Diorio Bezerra from the U.S. Mission here in Geneva. I first wanted to thank the Assyrian Aid Society for hosting the side event and for all the panelists that we've heard from so far. The United States is appalled by what we see happening in places like Iraq and Syria with the horrible acts of ISIL. We're committed to addressing atrocities in Iraq and elsewhere that involve wide-scale fatalities and injuries, forced displacement, forced conversions, and sexual violence towards members of religious and ethnic minorities, including Christians and Yazidis. The protection of groups, sorry, under attack and the provision of humanitarian assistance to members of displaced groups are vitally important and will continue to be a key priority for the U.S. government. To that end, we will continue to support the victims of these atrocities, work with responsible governments and other international partners, sorry, To that end, we will continue to support the victims of these atrocities, work with responsible governments and other international partners to hold those responsible for these crimes fully accountable, seek solutions that will help communities stay or return safely, and strive to prevent the commission of such atrocities in the future. As in Iraq, and like the rest of the population in Syria, Christians and other minorities have suffered high rates of displacement and feel especially threatened by violent extremist groups, ISIL in particular. In extremist-controlled areas, all those not ascribing to ISIL's brand, Sunni Muslim ideology, including Shia Muslims, Christians, Ismailis, Druze, and others, have faced mass killings, forced conversion at gunpoint, kidnapping, and other atrocities. Nor have minorities been spared in regime-held areas. We estimate that Syria has lost at the very least 20% of its pre-war Christian population. Still, there are over a million Christians left in Syria, and it is our desire for both Iraq and Syria that conditions be such that they could stay and thrive in their ancestral homelands. We have repeatedly condemned the targeting of civilians of any religious affiliation, including religious figures, for any kind of violence or kidnapping, and have likewise condemned the destruction of churches and other religious and cultural property. Individuals responsible for these senseless acts of violence must be identified and held fully accountable. We are very concerned for the lives and well-being of those held captive, especially for the women and girls who could easily suffer the same fate of sexual slavery to which many of ISIL's other female captives have been subjected. We have been closely examining the issue of how to help ISIL captives since they abducted over 4,000 women and children in the Sinjar area in August. Everyone in the United States government working on the effort to counter ISIL is aware of their plight, and officials are constantly looking for ways to help them. The United States remains the single largest donor to the humanitarian response for Syria, contributing over 3.1 billion since the crisis began. In 2014, our contributions represented more than one-third of all funding to the crisis. Roughly half of our assistance has gone to conflict victims inside Syria, and half has gone to refugees and communities in the region that host them. This funding includes assistance to religious minorities. The US government also continues to be a primary donor to displaced Iraqis, contributing over 218 million since fiscal year 2014. Thank you. Thank you, US Mission. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܝ ܝܗܘܐ ܗܡܙܡܬܐ ܩܝܘܡܬܐ، ܝܢ ܩܝܡܬܐ ܕܐܡܪܝܟܝ̈ܐ ܕܝܗܒܐ ܠܗ ܡܡܠܠܐ ܕܝܗ ܓܘ ܕܐܗܐ ܓܡܥܬܐ، ܩܕ ܐܝܟ ܕܡܘܕܟܘܪܐ ܝܘܚ ܕܐܚܘܢܢ ܣܡ ܡܘܕܟܪܐ ܒܘܬ ܕܝܗ. ܗܠܒܬ ܒܬ ܐܙܠܚ ܡܢ ܩܕܡ ܚܬܡܚ ܠܗ ܚܘܪܙܐ، ܒܘܩܪܐ ܐܚܪܝܐ ܒܬ ܒܩܪܢ ܠܗ ܦܪܨܘܦܐܝܬ ܡܢ ܡܝܩܪܐ ܣܡ، ܘܐܘ ܕܒܚܙܝܐ ܝܘܚ، ܡܝܩܪܐ ܣܡ، ܫܘܬܐܣܢ ܦܪ̈ܝܫܐ ܘܦܪ̈ܨܘܦܐ ܦܪ̈ܝܫܐ ܕܒܝܬܒܐ ܝܢܐ ܡܢ ܐܬܪ̈ܘܬܐ، ܝܢ ܡܢ ܩܝܘܡ̈ܐ ܕܐܬܪ̈ܘܬܐ، ܘܟܠ ܚܕ ܒܐܬܝܐ ܝܠܗ ܡܚܙܘܝܐ ܝܠܗ ܐܘܡܬܢܝܘܬܐ ܒܘܫ ܙܘܕܐ ܡܢ ܕܗܘ ܫܘܬܐܣܐ، ܡܢ ܕܗܘ ܦܪܨܘܦܐ ܐܚܪܢܐ. ܟܠ ܚܕ ܡܚܙܘܝܐ ܝܠܗ ܐܘܡܬܢܝܘܬܐ ܝܠܗ ܐܘܢ ܒܘܫ ܐܘܡܬܢܝܐ ܝܠܗ ܡܢ ܕܗܘ ܐܚܪܢܐ. ܘܐܝ ܝܠܗ ܥܠܬܐ ܕܦܫܡܬܐ ܝܠܗ ܩܕ ܠܐ ܝܘܚ ܒܚܙܝܐ ܩܕ ܝܘܚ ܟܠܢ ܒܚܕ ܩܠܐ ܒܪܚܫܐ. ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܐܢܐ ܓܡܥܝܬܘܟܘܢ، ܐܢܐ ܬܘܝܬܘܟܘܢ ܒܝܬܒܐ ܝܬܘܢ ܡܢ ܦܪ̈ܨܘܦܐ، ܡܢ ܐܬܪ̈ܘܬܐ ܦܪ̈ܝܫܐ. ܠܐ ܝܘܚ ܒܚܙܝܐ ܚܕ ܦܠܛܐ ܡܢܗ. ܘܡܙܒܛܬܗ ܝܠܗ ܐܗܐ ܐܝܟܢܝܘܬܐ ܕܗܘܐ ܠܗ ܓܘ ܐܘܡܬܢ، ܐܢ ܬܝܢܐ ܓܘ ܕܫܬܐ ܕܢܝܢܘܐ، ܝܢ ܓܘ ܢܝܢܘܐ ܒܓܢܗ، ܘܗܪ ܕܐܟܝ ܙܐ ܓܘ ܡܬܘܬܢ ܓܘ ܚܒܘܪ. ܦܪ̈ܨܘܦܐ ܩܕ ܒܝܬܒܐ ܝܢܐ ܡܢ ܩܝܘܡ̈ܐ ܦܪ̈ܝܫܐ ܦܪ̈ܝܫܐ، ܡܚܙܘܝܐ ܝܢܐ ܓܢܗ ܩܕ ܝܢܐ ܐܘܡܬܢܝ̈ܐ ܫܪܝܪ̈ܐ، ܡܚܙܘܝܐ ܝܢܐ ܩܕ ܐܢܝ ܦܘܠܚܢܐ ܝܢܐ ܒܡܨܝܬܝܗܝ، ܐܝܢܐ ܠܐ ܝܘܚ ܒܚܙܝܐ ܚܕ ܦܠܛܐ ܡܢ ܕܐܢܝ ܟܠܗ ܓܡܥܝܬ̈ܐ. ܟܣܠܝ ܦܪܨܘܦܐܝܬ ܡܕܡܘܝܐ ܝܠܗ، ܝܠܗ ܐܚܟܝ ܩܐ ܡܚܙܝܬܐ ܕܓܢܐ، ܝܢ ܐܚܟܝ ܝܠܗ ܩܐ ܫܘܗܪܐ ܩܕ ܐܢܐ ܥܒܕ ܠܝ. ܐܢ ܐܢܐ ܐܕܝܘܡ ܝܘܡܐ، ܩܕ ܐܕܝܘܡ ܨܒܘܬܝ ܩܕ ܐܣܝܪܬܐ ܝܠܗ ܩܕ ܟܠܢ ܚܝܕܚ ܗܘܚ ܡܘܕܠܐ. ܐܢ ܐܢܐ ܝܘܢ ܚܕ ܦܪܨܘܦܐ، ܡܨܢ ܫܠܡܢ ܥܠ ܕܐܢ ܗܘ ܡܢܝܢܐ ܕܐܝܬܢ ܫܘܬܐܣ̈ܐ ܐܚܪ̈ܢܐ ܕܝܠܗ ܐܝܬ ܠܗ ܫܘܦܐ ܓܘܪܐ. ܐܗܐ ܡܘܕܝ ܝܠܗ ܩܕ ܐܝܟܐ ܕܒܪܚܫܚ ܗܠܐ ܩܠܢ ܝܠܗ ܩܘܛܩܛܐ. ܠܐ ܝܘܚ ܚܝܘܕܐ. ܩܐ ܒܘܬ ܕܐܗܐ ܠܐ ܡܨܘܪܐ ܓܘ ܕܐܗܐ ܕܘܪܫܐ، ܝܠܗ ܚܕ ܕܘܪܫܐ ܦܪܝܫܐ. ܐܝܢܐ ܝܠܗ ܩܢܛܐ ܕܗܡܙܡܬܐ ܠܐܟܐ ܒܐܬܝܐ ܠܗ ܡܢ ܩܣܡ. ܐܢ ܢܓܡܝܬܘܟܘܢ، ܐܝܬܘܬܘܟܘܢ ܒܬ ܗܘܝܬܘܢ ܡܢ ܕܐܢܐ ܦܪ̈ܨܘܦܐ، ܡܢ ܕܐܢܐ ܐܬܪ̈ܘܬܐ، ܠܐ ܝܘܚ ܒܚܙܝܐ ܚܕ ܦܠܛܐ ܩܐ ܕܐܗܐ ܐܘܡܬܐ. ܒܘܩܪܐ ܠܐܟܐ ܒܐܬܝܐ ܝܠܗ، ܡܘ ܓܪܓ ܥܒܕܚ ܩܕ ܐܗܐ ܩܠܐ ܒܘܫ ܚܝܠܢܚ ܠܗ، ܐܗܐ ܩܠܐ ܒܘܫ ܕܗܘܝܐ ܠܗ ܡܥܒܕܢܘܬܐ ܠܐܬܪ̈ܘܬܐ ܕܐܝܬ ܠܗܘܢ ܐܢܝ ܡܥܒܕܢܘܬܐ ܓܘ ܦܘܠܚܢܐ ܦܘܠܝܛܝܩܝܐ ܬܒܝܠܝܐ. ܒܘܩܪܐ ܒܘܫ ܬܪܝ ܬܠܬܐ ܣܗܡ̈ܐ ܓܘܘܒܢ ܥܠܗ. ܗܠܒܬ، ܗܘ ܡܢܕܝ ܩܕܡܝܐ، ܦܠܛܐ ܕܐܢܐ ܓܡܥܝܬ̈ܐ ܒܫܩܠܝ ܫܘܦܐ ܡܕܟܘܪܐ ܩܕ ܟܠ ܚܕ ܝܙܠ ܝܐܡܪ ܐܢܐ ܥܒܝܕܢ ܒܘܫ ܪܒܐ ܡܢ ܕܗܘ ܐܚܪܢܐ، ܘܐܢܐ ܥܒܝܕܢ ܒܘܫ ܨܦܝܝ ܡܢ ܕܗܘ ܐܚܪܢܐ. ܐܗܐ ܠܐ ܝܠܗ ܚܕ ܡܢܕܝ ܡܝܘܬܢܐ ܩܐ ܐܘܡܬܐ ܐܬܘܪܝܬܐ. ܟܠ ܚܕ ܡܨܝ ܐܡܪ ܡܘܕܝ ܝܠܗ ܥܒܝܕܐ، ܒܘܫ ܐܘܡܬܐ ܐܬܘܪܝܬܐ ܝܕܥܐ ܡܘܕܝ ܝܠܗ ܥܒܕܐ. ܠܐ ܦܝܫܐ ܛܫܝܬܐ ܠܐܘܡܬܐ ܐܬܘܪܝܬܐ. ܐܚܟܝ ܠܐ ܝܠܗ ܕܘܙ ܕܡܚܝ ܕܪܩܘܒܠ ܓܘܫܡܐ ܐܚܪܢܐ ܕܝܢܐ ܦܠܚܐ. ܐܚܢܢ ܓܘ ܓܢܝܒܐ ܐܝܬ ܗܘܐ ܓܘܫܡܐ ܐܬܘܪܝܐ ܐܚܪܢܐ ܬܡܐ، ܡܟ ܚܝܠܐ ܬܒܝܠܝܐ ܐܬܘܪܝܐ، ܡܟ ܛܟܣܬܐ ܕܣܘܪܝܐ، ܛܟܣܬܐ ܐܬܘܪܝܬܐ ܕܣܘܪܝܐ، ܡܟ ܒܚܫܒܢ ܝܠܗ freeze، ܠܐ ܗܘܢ ܓܠܛܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܒܚܫܒܢ ܒܬ ܕܥܪܚ ܥܡܘܟܘܢ ܡܢ ܣܒܒ ܩܒܠܢ ܚܕ ܟܬܪܐ، ܣܘܪܝܐ. ܒܣܦܪܚ ܒܚܫܒܢ ܚܕܟܐ. ܣܡ ܦܚܠܬܐ ܩܛܝܠܐ. Okay، ܡܢ ܟܣܠܗ ܝܠܗ. ܟܘܕ ܐܝܟ ܕܗܘܝܐ، ܐܚܢܢ ܐܙܠܚ ܠܚܕ ܡܢܝܚܬܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܘܒܬ ܕܥܪܚ ܥܡܘܟܘܢ ܠܡܟܡܠܬܐ ܕܣܗܡܐ ܐܚܪܝܐ ܡܢ ܚܘܪܙܐ، ܩܕ ܥܠܬܐ ܕܦܫܡܬܐ ܝܠܗ، ܩܕ ܗܘܐ ܠܗ technical problem ܡܢ Skype، ܗܘܐ ܠܗ freeze. ܐܝܢܐ ܒܬ ܓܪܒܚ ܒܬ ܕܥܪܚ ܡܢ ܡܝܩܪܐ ܣܡ، ܗܡܙܡܝܬ̈ܐ ܐܚܪ̈ܝܐ، ܡܩܪܒ ܠܗܘܢ ܩܐ ܕܝܢ ܡܢ ܩܕܡ ܫܒܩܚ ܠܗ ܒܫܝܢܐ. ܦܘܫܘܢ ܥܡܢ. ܠܘܟܘܢ. ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܫܪ̈ܟܢܐ ܕܒܕܐܗܐ ܥܒܕܘܬܐ ܦܝܫܬܐ ܝܠܗ ܡܘܠܝܙܬܐ ܒܝܕ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܥܝܪܩ. ܗܠ ܕܗܝ ܥܕܢܐ ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܩܝܘܡ̈ܐ ܕܟܠܗ ܐܬܪ̈ܘܬܐ ܕܝܢܐ ܫܪܘܟܐ ܥܡܢ، ܘܡܢ ܩܝܘܡ̈ܐ ܕܡܟܬܒܐ ܕܙܕܩ̈ܐ ܐܢܫܝ̈ܐ ܕܐܡܘ̈ܬܐ ܡܚܝܕ̈ܐ، UNHRC، ܘܩܝܘܡ̈ܐ ܕܟܠܗ ܓܘܫܡܐ ܥܠܡܝܐ، ܗܕܡ̈ܐ ܕܐܡܘ̈ܬܐ ܡܚܝܕ̈ܐ، NGO، ܘܡܛܝܒܘܢܐ ܝܘܚ ܥܠ ܦܘܠܚܢܘܟܘܢ. ܩܐ ܐܚܘܢܘ̈ܬܝ ܡܢ ܥܡܐ ܝܙܝܕܝܐ، ܗܘܝ ܒܣܝܡܐ ܕܫܪܘܟܐ ܝܢܐ ܥܡܢ ܐܕܝܘܡ ܥܠ ܢܝܫܐ ܕܡܪܝ ܐܫܛܪ ܬܒܝܠ ܒܘܬ ܐܝܟܢܝܘܬܐ ܡܫܬܪܟܢܬܐ ܕܬܪܘܢܬܐ ܐܡܘ̈ܬܢ. ܘܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܝܘܪܘܦ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܡܘܪܩܠܐ ܠܗ ܦܝܫܬܗ ܠܐܟܐ ܩܕ ܡܨܝ ܗܘܐ ܫܪܟ ܗܘܐ ܥܡܢ ܐܝܟ ܚܕ ܐܬܘܪܝܐ ܕܓܪܘܒܐ ܝܠܗ ܚܬܝܬܘܬܐ ܩܐ ܡܡܛܝܬܐ ܕܩܠܐ ܕܐܘܡܬܢ ܩܐ ܬܒܝܠ. ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܝܪܐ ܝܘܚ ܓܘ ܣܗܡܐ ܐܚܪܝܐ ܕܡܘܕܟܪܢ، ܒܛܠܒܐ ܦܚܠܬܐ ܡܢ ܣܒܒ ܟܬܪܐ ܗܘܐ ܠܗ ܡܢ Skype ܓܢܗ، ܗܘܐ ܠܗ freeze. ܡܝܩܪܐ ܣܡ، ܓܘ ܗܡܙܡܬܘܟ ܡܘܕܟܪ ܗܘܐ ܠܘܟ ܡܢ ܓܘܫܡܢ، ܡܘܕܟܪ ܠܘܟ ܚܕܐ ܬܒܝܠܝܐ ܐܬܘܪܝܐ ܘܡܛܟܣܬܐ ܘܚܪܬܐ ܡܢ ܬܡܐ ܗܘܝܐ ܠܗ freeze، ܠܐ ܝܘܚ ܒܫܡܥܐ ܡܘ ܒܥܝܬ ܬܢܬ. ܐܢ ܡܨܬ ܬܢܬ ܠܗ ܬܢܝܬܐ ܚܕܐ ܓܗܐ ܐܚܪܬܐ ܡܘ ܒܥܝܬ ܬܢܬ ܗܘܐ ܩܐ ܕܝܢ ܙܒܢܐ ܕܠܐ ܗܘܝܐ. ܒܚܫܒܢ ܩܛܝܠܐ. Okay. ܓܪܒܚ. ܒܚܫܒܢ offline ܝܠܗ ܣܬܝܢ ܠܐ ܕܘܠܗ. ܒܚܫܒܢ ܟܬܪܐ ܡܢ ܬܡܐ ܝܠܗ، ܒܠܟܐ ܕinternet ܕܝܗ ܒܨܘܪܬܐ ܝܠܗ. ܟܠ ܕܐܟܝ ܕܗܘܝܐ، ܒܬ ܓܪܒܚ ܡܛܚ ܐܠܗ ܩܕ ܚܬܡܚ ܠܗ ܚܘܪܙܢ. ܗܠܒܬ ܒܢܝ̈ ܐܘܡܬܝ ܡܘܚܒ̈ܐ، ܗܘ ܡܢܕܝ ܒܘܫ ܐܢܢܩܝܐ ܝܠܗ ܩܕ ܐܚܢܢ ܐܕܝܘܡ ܝܘܡܐ ܓܘ ܕܐܗܐ ܐܝܟܢܝܘܬܐ ܕܝܠܗ ܩܘܘܡܐ ܓܘ ܐܘܡܬܢ ܦܪܝܫܐܝܬ، ܐܗܐ ܟܬܪܐ ܩܕ ܒܗܘܝܐ ܝܠܗ ܓܘܢܐܝܬ ܓܘܢ، ܝܠܗ ܥܠܬܐ ܕܦܫܡܬܐ ܩܕ ܠܐ ܝܘܚ ܓܪܘܒܐ ܩܕ ܟܠܢ ܦܠܚܚ ܒܚܕ ܩܠܐ، ܒܚܕ ܩܝܡܘܬܐ، ܐܙܠ ܥܠ ܕܐܢܝ ܫܘܦܢ̈ܐ ܟܠܗܘܢ. ܩܐ ܒܘܬ ܗܕܟ ܪܒܐ ܣܢܝܐ ܝܢܐ ܩܐ ܕܐܢܝ ܐܬܪ̈ܘܬܐ ܦܪܝܫܐܝܬ ܕܒܚܝܐ ܝܘܚ ܓܘܝܗܝ، ܐܝܟ ܥܝܪܩ ܘܣܘܪܝܐ، ܝܢ ܐܝܪܢ، ܝܢ ܠܒܢܢ. ܗܠܒܬ ܗܡܫܐ ܐܗܐ ܗܓܬ ܒܕܒܩܐ ܝܢܐ ܐܠܢ ܩܕ ܚܘܫܘܢ ܚܝܕܘܢ، ܘܚܪܬܐ ܐܚܢܢ ܡܨܚ ܗܡܙܡܚ ܡܢܘܟܘܢ. ܪܒܐ ܓܗ̈ܐ ܐܢܐ ܗܡܙܡܝܬ̈ܐ ܗܘܝܐ ܝܢܐ، ܐܝܢܐ ܐܗܐ ܗܓܬ ܗܡܫܐ ܐܝܡܢ ܕܙܕܩ̈ܐ ܠܐ ܒܥܝ ܗܘܝ ܘܗܩܘܝܬ̈ܐ ܠܐ ܒܥܝ ܗܘܝ، ܗܡܫܐ ܒܕܒܩܐ ܝܢܐ ܐܗܐ ܢܘܩܙܐ ܥܠ ܕܝܢ. ܘܒܝܕܥܝܐ ܝܘܚ ܣܒܒ̈ܐ ܓܘ ܡܕܢܚܐ ܡܨܥܝܐ ܡܘܕܝ ܝܠܗ، ܐܢ ܝܠܗ ܬܘܕܝܬܢܝܐ، ܝܢ ܝܠܗ ܐܝܟ ܐܘܡܬܢܝܐ ܐܚܢܢ ܬܡܐ ܒܫܡܢ ܘܡܪܕܘܬܐ ܩܕ ܝܗܒܐ ܝܘܚ ܩܐ ܕܝܗܝ. ܐܝܢܐ ܕܪܚ ܠܘܡܐ ܩܕ ܐܚܢܢ ܝܘܚ ܓܘ ܐܬܪ̈ܘܬܐ ܕܚܐܪܘܬܐ، ܩܕ ܐܚܢܢ ܩܕ ܝܘܚ ܓܘ ܓܠܘܬܐ، ܕܒܚܙܝܐ ܝܘܚ ܠܐܟܐ ܐܚܢܢ ܙܐ ܠܐ ܝܘܚ ܓܪܘܒܐ ܩܕ، ܦܚܠܬܐ. Okay، سام، ܡܢܢ ܝܘܬ؟ ܒܫܡܥܐ ܝܘܬ سام؟ Okay. ܠܐ ܡܕܥܝ Steve ܡܨܚ، ܒܫܡܥܐ ܝܘܬ؟ Okay. ܒܬ ܕܥܪܚ ܠܚܬܡܬܐ ܕܚܘܪܙܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܡܢ ܡܝܩܪܐ سام، ܐܝܟ ܕܡܘܕܟܪܢ سام، ܗܡܙܡܬܐ ܝܗܘܐ ܘܩܛܝܠܗ ܩܠܐ ܐܝܡܢ ܕܡܘܕܟܪܘܟ ܒܘܬ ܓܘܫܡܢ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܘܡܛܟܣܬܐ ܐܘܡܬܢܝܬܐ ܐܬܘܪܝܬܐ ܘܬܡܐ ܩܠܐ ܒܩܛܥܐ ܝܠܗ، ܠܐ ܒܝܕܥܝܐ ܡܘ ܒܥܝܬ ܬܢܝܬ، ܦܩܕ. ܗܠܒܬ ܐܢܐ ܓܘܫܡܐ ܗܕܝܪܐ ܝܗܘܐ ܬܡܐ، ܚܘܝܕܐ ܬܒܝܠܝܐ ܐܬܘܪܝܐ، ܡܛܟܣܬܐ ܐܬܘܪܝܬܐ ܕܣܘܪܝܐ، ܛܘܟܣܐ ܕܙܕܩ̈ܐ ܐܢܫܝ̈ܐ ܐܬܘܪ̈ܝܐ، ܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܟܠܗ ܬܡܐ ܓܘ ܓܢܝܒܐ ܗܕܝܪܐ ܝܗܘܐ ܩܐ ܝܘܡܐ ܕܝܗ. ܘܟܠܢ ܝܘܚ ܗܘܐ ܓܘ ܚܕ ܬܚܡܢܬܐ، ܚܘܒܢܐ ܡܘܕܠܐ، ܕܐܢ ܒܚܫܒܐ ܒܬ ܗܘܝܐ ܝܠܗ ܡܢ ܝܘܬܪܢܐ ܕܐܘܡܬܐ ܐܬܘܪܝܬܐ، ܐܝܓܗ ܕܝܠܗ ܒܚܫܐ ܚܕ ܕܘܟܢܐ ܠܐ ܗܘܚ ܟܠܢ، ܝܥܢܝ ܗܘܚ ܟܠܢ ܓܘ ܚܕ ܬܚܡܢܬܐ ܘܣܢܕܚ ܩܐ ܕܗܘ ܐܚܪܢܐ ܓܘ ܕܐܢܐ ܡܛܠܒ̈ܐ. ܐܚܢܢ ܐܘܡܬܢ ܐܬܘܪܝܬܐ ܪܫܢܘܬܐ ܠܝܬ ܠܢ، ܟܡܐ ܕܠܝܬ ܠܢ ܪܫܢܘܬܐ، ܥܒܕܝܬ̈ܐ ܦܪ̈ܝܫܐ ܦܪ̈ܝܫܐ ܒܬ ܫܩܠܝ ܫܘܦܐ ܡܢ ܥܒܘܕ̈ܐ ܦܪ̈ܝܫܐ ܦܪ̈ܝܫܐ ܒܬ ܡܛܝ ܗܝ ܕܘܟܬܐ ܕܝܢܐ ܡܨܝܐ ܡܛܝ ܐܠܗ. ܐܚܟܝ ܠܐܟܐ ܓܘ ܐܡܘܬ̈ܐ ܡܚܝܕ̈ܐ ܐܝܬ ܠܢ ܬܪܝ ܓܘܫܡܐ ܐܬܘܪ̈ܝܐ ܕܝܢܐ ܗܕܡ̈ܐ ܕܐܡܘܬ̈ܐ ܡܚܝܕ̈ܐ، ܬܟܕܐ ܕܐܝ ܗܘܐ ܠܢ 40، 50 ܓܘܫܡܐ ܐܬܘܪ̈ܝܐ ܗܕܡ̈ܐ ܕܐܡܘܬ̈ܐ ܡܚܝܕ̈ܐ، ܬܟܕܐ ܕܠܐ ܐܚܟܝ ܗܘܝ ܗܘܐ ܠܢ ܚܡܫܐ ܥܣܪܐ ܓܢܬ̈ܐ ܓܘ ܐܡܘܬ̈ܐ ܡܚܝܕ̈ܐ ܒܪܚܫܐ ܐܝܟ ܐܬܘܪ̈ܝܐ، ܐܝܢܐ ܐܝ ܗܘܐ ܠܢ 50، 100 ܓܢܬ̈ܐ ܒܪܚܫܐ ܡܢ ܐܬܘܪ̈ܝܐ. ܟܠܗ ܝܠܗ ܨܠܐ، ܒܘܫ ܒܬ ܦܪܣܝ ܥܠ ܙܕܩܐ ܕܐܘܡܬܐ ܐܬܘܪܝܬܐ ܓܘ ܬܒܝܠ. ܐܝܢܐ ܓܪܓ ܗܘ ܡܢܕܝ ܐܢܢܩܝܐ ܝܠܗ ܗܘܚ ܨܦܝܐ ܡܢ ܓܢܢ، ܘܗܘܚ ܨܦܝܐ ܡܢ ܐܘܡܬܢ، ܘܡܛܠܒܢ ܗܘܝ ܩܐ ܝܘܬܪܢܐ ܕܐܘܡܬܢ ܐܬܘܪܝܬܐ ܐܚܟܝ، ܠܐ ܩܐ ܝܘܬܪܢܐ ܕܫܒܒܢ ܝܢ ܥܕܘ̈ܐ ܕܐܘܡܬܢ ܐܬܘܪܝܬܐ. ܐܗܐ ܝܠܗ ܗܘ ܡܢܕܝ ܕܝܠܗ ܦܝܫܐ ܛܠܝܒܐ ܡܢ ܟܠ ܚܕ ܐܬܘܪܝܐ ܕܝܠܗ ܒܪܚܫܐ ܒܬܝܒܐ ܓܘ ܚܕ ܕܘܟܢܐ. ܡܛܠܒܗ ܗܘܝ ܩܐ ܝܘܬܪܢܐ ܕܐܘܡܬܐ ܐܬܘܪܝܬܐ. ܡܕܟܘܪܐ ܕܥܒܪ ܦܝܫܐ ܝܢܐ، ܚܕ ܡܢܕܝ ܐܚܪܢܐ ܒܥܝܢ ܐܡܪܢ ܘܡܕܥܪܢ. ܓܘ ܚܕܟܡܐ ܡܢ ܓܡܥܝܬ̈ܢ ܕܙܘܬܐ ܐܢܐ ܚܕܟܡܐ ܡܢ quotations ܝܗܒܢ ܩܐ ܚܕܟܡܐ ܡܢ ܓܡܝܥܐ ܡܢ ܡܝܩܪ̈ܢܐ ܓܘ United Nations. ܚܕ ܡܢܗ ܩܪܢ ܩܬܘܟܘܢ. ܫܡܥܘܢ ܨܦܝܝ. ܒܐܡܪܐ: Now It's an admitted fact that there has been very serious trouble. ܡܪܐ ܗܕܝܐ ܡܘܙܒܛ ܠܗ ܩܕ ܐܝܬܢ ܚܕ ܥܣܩܘܬܐ ܪܒܐ ܓܘܪܬܐ ܫܩܝܠܬܐ ܝܠܗ ܫܘܦܐ. Those so-called tolerant people have proclaimed a jihad, holy war, and a massacre as hideous as any of the late days has taken place against Assyrians in Simele and many other Assyrian towns and villages. ܐܗܐ ܩܪܝܐ ܗܘܐ ܠܝ ܬܡܐ ܘܕܘܪܝ ܐܡܝܪܝ ܩܬܗ، ܐܚܬܝܬܘܢ ܒܫܡܥܐ، ܐܡܪܐ ܝܠܗ ܩܕ holy war ܫܩܠܐ ܫܘܦܐ ܘܦܪܡܢܐ ܫܩܠ ܫܘܦܐ ܓܘ ܣܡܝܠܐ ܘܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܘܠ ܕ1933. ܡܢ ܗܘܐ ܩܬܗ ܐܗܐ ܟܬܝܒܬܐ ܠܐ ܝܘܢ ܐܢܐ ܟܬܝܒܐ. ܐܗܐ ܟܬܝܒܬܐ ܟܬܝܒܐ ܝܠܗ ܣܗܕܐ ܡܪܝ ܝܫܘܥ ܫܡܥܘܢ. ܩܡ 83 ܫܢ̈ܐ ܠܐܟܐ ܡܘܩܪܒܐ ܝܠܗ ܩܬܘܟܘܢ. ܒܚܙܝܐ ܝܬܘܢ ܐܚܘܠ ܝܠܗ ܠܐ ܐܚܘܠ ܕܝܗܘܐ ܩܡ 83 ܫܢ̈ܐ. ܐܘܦ ܐܕܝܘܡ ܐܢ ܥܡܕܝ ܠܗ ܩܘܡܐ. ܠܐ ܡܨܝ ܠܗ ܣܗܕܐ ܡܪܝ ܫܡܥܘܢ ܗܘܝ ܡܢܬܝܢܐ ܡܢ ܣܒܒ ܥܠ ܕܘܘܕ ܐܘܡܬܢ ܕܪܝ ܠܗܘܢ ܦܘܠܓܐ ܓܘ ܐܘܡܬܢ. ܓܪܓ ܫܩܠܚ ܛܘܦܣܐ ܡܢ ܕܥܒܪ ܘܠܐ ܫܒܩܚ ܐܗܐ ܡܢܕܝ ܕܪܝ ܚܕ ܓܗܐ ܐܚܪܬܐ. ܒܘܬ ܗܕܟ ܐܢܢܩܝܬܐ ܝܠܗ ܕܐܘܡܬܢ ܐܬܘܪܝܬܐ ܝܕܥ ܠܗ ܬܫܥܝܬܗ، ܝܕܥ ܕܐܟܝ ܦܠܚܐ قائم ܘܕܥܬܝܕ. ܪܒܐ ܐܢܢܩܝܬܐ ܝܠܗ. ܘܡܚܒܬܐ ܩܐ ܐܘܡܬܢ، ܗܘܚ ܨܦܝܐ ܡܢ ܐܘܡܬܢ، ܐܗܐ ܝܠܗ ܗܘ ܡܢܕܝ ܒܘܫ ܨܦܝܝ ܕܥܒܕܚ ܠܗ، ܘܠܐ ܝܠܗ لازم ܚܕ ܓܘܫܡܐ، ܝܢ ܚܕ ܦܪܨܘܦܐ، ܝܢ ܚܕ ܥܒܘܕܐ ܒܥܝ ܦܠܚ ܩܐ ܐܘܡܬܐ ܐܬܘܪܝܬܐ. ܐܘܪܚܐ ܦܬܝܚܬܐ ܝܠܗ. ܚܘܫ ܦܠܘܚ، ܡܩܪܒ، ܟܘܡܐ ܕܐܝܬܠܘܟ ܝܘܬܪܢܐ، ܕܡܨܬ ܡܝܬ ܝܘܬܪܢܐ ܩܐ ܐܘܡܬܐ ܐܬܘܪܝܬܐ، ܟܠ ܚܕ ܕܐܝܬ ܠܘܟ. ܐܝܢܐ ܠܐ ܥܒܕ ܠܗ ܠܚܘܫܒܘܢܝܐ ܕܚܕ ܐܬܘܪܝܐ ܐܚܪܢܐ ܕܝܠܗ ܦܠܚܐ. ܠܐ ܥܒܕ ܠܗ ܠܚܘܫܒܘܢܝܐ ܕܚܕ ܓܒܐ ܐܚܪܢܐ ܕܝܗ ܓܒܐ ܕܝܗ ܫܘܬܐܣܐ. ܐܢܬ ܚܘܫ ܐܘܪܚܘܟ ܦܠܘܚ ܩܐ ܕܐܗܐ ܐܘܡܬܐ ܘܡܚܙܝ ܡܘ ܡܨܬ ܥܒܕܬ ܩܐ ܕܐܗܐ ܐܘܡܬܐ. ܐܝܢܐ ܠܐ ܬܐ ܚܕ ܡܢܕܝ ܙܥܘܪܐ ܥܒܕ ܘܫܡܘܛ ܒܕܗܘ ܐܚܪܢܐ ܕܝܠܗ ܦܠܚܐ. ܐܗܐ ܠܐ ܝܠܗ ܐܘܪܚܐ ܕܦܘܠܚܢܐ ܐܘܡܬܢܝܐ ܕܐܘܡܬܝ ܡܘܚܒܬܐ. ܘܒܥܝܢ، ܠܐ ܝܕܥܢ ܐܝܬܠܘܟ ܒܘܩܪܐ ܐܚܪܢܐ ܣܒܒ ܒܥܝܢ ܚܕ ܡܢܕܝ ܓܘ ܚܬܡܬܐ ܒܥܝܢ ܡܛܝܢ ܠܗ. ܦܩܕ ܒܚܬܡܐ ܝܘܚ ܣܡ، ܠܝܬ ܠܝ ܐܚܪܢܐ ܒܘܩܪܐ، ܐܢܐ ܗܡܘܢܢ ܐܘܡܬܝ ܗܘܐ لازم ܒܘܩܪܢ ܘܡܘܕܥ ܠܢ ܩܐ ܒܢܝ̈ ܐܘܡܬܢ ܕܚܫܬܘܟܘܢ ܬܡܐ، ܡܘ ܦܝܫܠܗ ܡܘܚܙܝܬܐ ܩܐ ܕܝܗ ܘܡܘܕܝ ܝܗܘܐ ܡܛܠܒܐ. ܦܩܕ ܗܡܙܡܬܘܟ، ܝܥܢܝ ܒܬ ܩܡ ܒܣܝܡܐ ܐܝ ܒܝܣܐ ܬܡܫܐ، ܐܗܐ ܦܪܣ ܚܙܘܐ، ܡܝܩܪܐ ܢܝܢܘܣ، ܘܣܬܝܦ، ܘܐܢܬ، ܘܕܝܒܝܕ، ܘܟܠܗ ܦܠܚ̈ܐ ܬܡܐ، ܗܘܝܬܘܢ ܪܒܐ ܒܣܝܡܐ، ܗܡܫܐ ܡܩܪܘܒܐ ܝܬܘܢ ܥܒܕܝܬ̈ܐ ܪܒܐ ܓܢܒܪ̈ܐ ܩܐ ܐܘܡܬܐ ܐܬܘܪܝܬܐ، ܘܚܘܪܙܘܟܘܢ ܝܗܒܠܬܘܢ ܦܣܣܐ ܩܐ ܟܠܗ ܓܘܫܡܐ، ܟܠܗ ܐܢܫ̈ܐ ܡܢ ܕܡܢ ܓܘܫܡܐ ܕܝܢܐ، ܡܢ ܕܡܢ ܫܘܬܦܘܬܐ ܕܝܢܐ، ܡܢ ܕܡܢ ܓܘܢܐ ܕܝܢܐ، ܕܐܬܝ ܘܫܪܟܝ ܘܗܡܙܡܝ ܘܡܩܪܒܝ ܚܝܠܐ ܕܟܠ ܚܐܪܘܬܐ. ܗܘܝܬܘܢ ܒܣܝܡܐ ܪܒܐ ܩܐ ܕܐܗܐ ܥܕܢܐ. ܐܚܟܝ ܚܕܐ ܐܓܪܬܐ ܐܝܬ ܠܝ ܩܐ ܚܕܟܡܐ ܦܪ̈ܨܘܦܐ ܕܒܚܙܝܐ ܝܢ ܓܘ ܕܐܢܐ ܝܘܡܢ̈ܐ ܐܚܪ̈ܝܐ ܘܐܝܐ ܝܠܗ جرأة ܕܡܦܠܚܝ ܩܠܡܐ ܕܪܩܘܒܠ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܘܦܪܝܫܐܝܬ ܟܬܝܒܐ ܝܢܐ ܕܪܩܘܒܠ ܣܗܕܐ ܡܪܝ ܝܫܘܥ ܫܡܥܘܢ ܘܕܪܩܘܒܠ ܟܠܗ ܡܪܝ ܫܡܥܘܢܐ ܕܩܕܡ ܡܢܗ. ܩܐ ܕܐܢܝ ܦܪ̈ܨܘܦܐ ܒܥܝܢ ܐܡܪܢ ܚܕ ܚܒܪܐ. ܐܢ ܡܨܝܐ ܝܬܘܢ ܐܝܬܠܘܟܘܢ جرأة، ܗܝ ܩܠܡܘܟܘܢ ܕܟܬܒܐ ܗܕܟܐ ܟܬܝܒ̈ܬܐ ܠܐ ܫܪܝܪ̈ܐ ܕܪܩܘܒܠ ܕܣܗܕ̈ܐ ܕܐܘܡܬܐ ܐܬܘܪܝܬܐ، ܒܥܝܢ ܡܕܥܢܘܟܘܢ ܩܠܡܐ ܕܐܢܝ ܣܗܕ̈ܐ ܝܠܗ ܒܘܫ ܚܪܘܦܬܐ ܡܢ ܩܠܡܘܟܘܢ، ܘܒܕܝܘܬܗ ܝܠܗ ܒܕܡܐ ܕܐܢܝ ܣܗܕ̈ܐ. ܘܐܝܓܗ ܕܦܝܫܝ ܟܬܝܒ̈ܐ ܥܩܒܬܐ ܩܬܘܟܘܢ، ܗܝ ܥܩܒܬܐ ܕܗܘܝܐ ܥܓܙܢܬܐ ܘܡܡܪܥܢܬܐ، ܩܕ ܟܠ ܕܝܠܗ ܒܟܬܒܐ ܡܢ ܣܒܒ ܫܪܪܐ ܒܬ ܦܐܫ ܡܩܘܠܛܐ ܠܐ ܐܝܟ ܕܐܢܝ ܕܘܓܠܐ ܕܒܟܬܒܐ ܝܢܐ ܕܠܐ ܗܝܟ ܢܟܦܬܐ. ܘܐܚܢܢ ܥܠ ܕܐܗܐ ܡܢܕܝ ܠܐ ܫܩܚ. ܥܠ ܟܠ ܡܢܕܝ ܕܩܪܝ، ܐܝܢܐ ܠܐ ܕܩܪܝ ܒܣܗܕ̈ܐ ܕܐܘܡܬܐ ܐܬܘܪܝܬܐ. ܒܣܝܡܐ ܪܒܐ. ܒܣܝܡܐ ܕܢܣܡ ܩܐ ܥܕܢܘܟ، ܘܐܝܬ ܠܝ ܗܝܒܝ ܒܬ ܗܘܝܬܘܢ ܡܢܬܝܢ̈ܐ ܓܘ ܟܠ ܚܕ ܫܘܦܐ، ܟܠ ܚܕ ܦܘܠܚܢܐ ܩܕ ܒܪܚܫܬܘܢ ܒܝܗ، ܘܐܝܬ ܠܝ ܗܝܒܝ ܩܕ ܗܡܫܐ ܗܘܝܐ ܚܕܐ ܩܪܒܢܬܐ ܥܡ ܓܘܫܡܢ ܘܦܪܨܘܦܐ ܩܕ ܐܝܬ ܠܗܘܢ ܗܡܙܘܡܐ ܒܘܬ ܓܘ ܓܠܘܬܐ، ܗܘܝܐ ܐܝܟ ܕܡܘܕܟܪܘܟ، ܗܘܝܐ ܟܠܢ ܓܘ ܚܕܐ ܬܚܡܢܬܐ ܒܨܦܝܘܬܐ ܦܠܚܚ ܥܡ ܐܘܕܠܐ. ܗܘܝܬ ܒܣܝܡܐ ܪܒܐ، ܒܛܥܢܚ ܡܢܬܐ ܩܕ ܝܗܒܐ ܠܘܟ ܥܕܢܘܟ ܩܐ ܕܝܢ، ܘܓܘ ܚܬܡܬܐ ܕܚܘܪܙܐ ܒܬ ܗܡܙܡܬܘܢ ܚܕܐ ܓܗܐ ܐܚܪܬܐ ܒܬ ܦܝܫܐ ܬܢܝܬܐ ܓܘ ܦܪܩܬܐ ܕܚܘܪܙܐ. ܣܡ ܗܘܝܬ ܒܣܝܡܐ ܪܒܐ، ܘܐܝܬ ܠܢ ܗܝܒܝ ܩܕ ܬܦܩܚ ܥܕܢܬ̈ܐ ܐܚܪ̈ܢܐ ܥܡܘܟܘܢ ܓܘ ܚܘܪܙܐ ܦܪܝܫܐ ܘܡܠܘܐܐ ܦܪܝܫܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܐܗܐ ܝܗܘܐ ܡܝܩܪܐ ܣܡ ܕܪܡܘ ܡܢ ܦܝܢܝܟܣ، ܕܐܘ ܕܝܠܗ ܚܕ ܒܨܘܝܐ ܐܬܘܪܝܐ، ܕܐܝܬ ܗܘܐ ܥܡܗ، ܘܢܝܫܐ ܕܐܗܐ ܬܦܩܬܐ ܝܗܘܐ ܕܚܙܘܩܝܗ ܬܪܝ ܓܗ̈ܐ ܥܠ ܓܢܝܒܐ، ܒܛܩܛܩܬܐ ܕܬܪܥܐ، ܒܛܠܒܬܐ ܕܙܕܩܐ ܘܗܩܘܝܬ̈ܐ ܕܐܘܡܬܢ، ܘܡܚܙܝܬܐ ܕܫܪܪܐ ܩܐ ܕܝܗܝ. ܗܠܒܬ ܐܢܐ ܗܡܘܢܐ ܝܘܢ ܐܢܝ ܒܥܕܢܐ ܪܒܐ ܨܦܝܝ، ܐܝܢܐ ܩܐ ܚܕ ܥܕܢܐ ܪܒܐ ܪܘܚܬܐ ܒܫܢ̈ܐ، ܕܒܚܙܝܐ ܝܘܚ ܐܘܡܬܢ ܦܝܫܬܐ ܝܗܘܐ ܫܠܝܬܐ، ܠܝܬ ܗܘܐ ܓܘܗ ܚܕ ܓܘܓܐ ܬܒܝܠܝܐ. ܩܐ ܒܘܬ ܗܕܟ ܓܘ ܡܬܚܐ ܕܐܢܝ ܫܢ̈ܐ ܕܥܒܪ ܒܚܙܝܐ ܝܘܚ ܒܗܘܝܐ ܝܠܗ ܚܕ ܓܘܓܐ ܪܒܐ ܚܝܠܢܐ ܐܘܡܬܢܝܐ ܡܢ ܓܘܫܡܢ ܦܪ̈ܝܫܐ ܦܪ̈ܝܫܐ، ܘܐܢܐ ܗܡܘܢܐ ܝܘܢ ܩܐ ܕܥܬܝܕ ܒܬ ܗܘܐ ܡܢܬܝܢܐ، ܡܢ ܣܒܒ ܒܘܬ ܓܪܫܐ ܥܕܢܐ ܠܐ ܝܠܗ ܐܕܝܘܡ ܩܘܕܡܐ. ܘܠܐ ܒܥܝܢ ܝܗܒܢ ܛܘܦܣ̈ܐ ܦܪ̈ܝܫܐ ܩܕ ܒܚܙܝܐ ܝܘܚ ܓܘ ܡܬܚܐ ܕܝܘܡܢ̈ܐ ܕܥܒܪ ܕܥܒܝܪܘܢ، ܐܘܡܬܐ ܕܝܗܘܐ ܒܚܕ ܫܘܝܐ ܡܢܢ، ܐܕܝܘܡ ܝܘܡܐ ܐܢܝ ܝܢܐ ܓܘ ܚܕ ܕܪܓܐ ܦܪܝܫܐ، ܘܐܚܢܢ ܝܘܚ ܗܠܐ ܟܠܘܫܐ ܩܐ ܙܕܩܢ ܘܗܩܘܝܬܢ. ܩܐ ܒܘܬ ܗܕܟ ܚܙܝܐ ܗܘܐ ܠܢ ܐܢܢܩܝܬܐ ܩܕ ܬܦܩܚ ܗܘܐ ܒܝܬ ܡܝܩܪܐ ܣܡ ܩܕ ܡܕܥ ܩܐ ܕܝܢ ܩܕ ܡܘܕܝ ܗܘܠܗܘܢ ܗܘܡܙܡ ܠܗܘܢ ܡܢ ܕܐܢܝ ܦܪ̈ܨܘܦܐ ܩܕ ܝܗܘܐ ܓܘ ܓܢܝܒܐ، ܩܐ ܫܩܠܬܐ ܕܙܕܩܐ ܘܗܩܘܝܬ̈ܐ، ܩܐ ܡܕܟܪܬܐ ܕܚܕܟܡܐ ܡܙܒܛܝܬ̈ܐ ܩܐ ܕܝܗܝ، ܝܢ ܬܢܚ ܠܗܘܢ ܡܕܥܪܬܐ ܕܗܩܘܝܬܢ ܩܐ ܕܝܗܝ ܚܕܐ ܓܗܐ ܐܚܪܬܐ ܒܬ ܛܠܒܚ ܠܗܘܢ ܡܢܗ، ܡܢ ܣܒܒ ܐܝܟ ܕܡܕܟܘܪܐ ܝܘܢ ܩܐ ܡܬܚܐ ܕܫܢ̈ܐ ܩܕ ܐܚܢܢ ܠܐ ܝܘܚ ܬܘܩܬܩܐ ܬܪܥܢܐ ܕܐܘܡܬ̈ܐ ܡܚܝܕ̈ܐ. ܩܐ ܒܘܬ ܗܕܟ ܐܢܐ ܗܡܘܢܐ ܝܘܢ ܩܐ ܟܠ ܫܘܬܐܣܢ ܕܐܝܬ ܠܗܘܢ ܫܘܦܐ ܬܡܐ، ܐܝܡܢ ܕܒܛܠܒܐ ܝܢܐ ܗܝܪܬܐ ܘܣܢܕܬܐ، ܐܢܢܩܝܬܐ ܝܠܗ ܩܐ ܣܢܕܚ ܩܐ ܕܝܗܝ، ܡܢ ܣܒܒ ܐܢ ܐܕܝܘܡ ܐܚܢܢ ܠܐ ܬܩܬܩܚ ܬܪ̈ܥܢܐ، ܒܢܘܢ̈ܐ ܕܒܬܪ ܡܢܢ ܠܐ ܬܩܬܩܝ ܠܗܘܢ ܬܪ̈ܥܢܐ. ܐܚܢܢ ܓܪܓ ܐܘܪܚܐ ܫܒܚ ܠܗ ܩܕ ܒܢܘܢ̈ܐ ܕܒܬܪ ܡܢܢ، ܩܕ ܐܙܠܝ ܠܕܐܗܐ ܡܙܠܬܐ، ܩܕ ܐܕܝܘܡ ܐܚܢܢ ܙܐ ܒܐܙܠܐ ܝܘܚ ܠܕܗܝ ܡܙܠܬܐ ܕܐܒܗ̈ܬܢ، ܩܕ ܓܘܪܒܐ ܝܢܐ ܘܟܠܫܐ ܝܢܐ ܩܕ ܫܩܠܝ ܙܕܩܢ ܗܩܘܝܬܢ، ܐܢ ܗܘܝܐ ܒܝܬ ܐܘܪܚܐ ܕܦܘܠܝܛܝܩܝܘܬܐ، ܝܢ ܒܐܘܪܚܐ ܕܦܠܫܐ، ܐܕܝܘܡ ܝܘܡܐ ܒܡܛܝܐ ܝܘܚ ܠܕܐܗܐ ܝܘܡܐ. ܥܠܬܐ ܕܦܫܡܬܐ ܝܠܗ، ܠܐ ܗܘܐ ܠܗܘܢ ܡܢܬܝܢ̈ܐ، ܐܝܢܐ ܐܕܝܘܡ ܝܘܡܐ ܐܗܘܠ ܘܐܝܟܢܝܘܬܐ ܕܝܬܝܒܐ ܫܚܠܦܬܐ ܝܠܗ، ܠܐ ܝܠܗ ܐܝܟ ܕܗܘ ܙܒܢܐ ܕܝܗܘܐ ܩܕܡܬܐ. ܐܕܝܘܡ ܝܘܡܐ ܐܗܐ ܚܝܠܐ ܕܐܝܬ ܠܢ ܠܐܟܐ ܓܘ ܓܠܘܬܐ، ܓܪܓ ܦܐܫ ܡܘܦܠܚܐ ܒܢܝ̈ ܐܘܡܬܝ ܡܘܚܒ̈ܐ. ܐܢܐ ܫܘܬܐܣ̈ܐ ܕܒܛܠܒܐ ܝܢܐ ܗܝܪܬܐ، ܓܪܓ ܣܢܕܚ ܠܗܘܢ، ܘܐܢܐ ܣܢܕܝܬ̈ܐ ܐܢܐ ܗܡܘܢܐ ܝܘܢ ܡܢ ܫܘܬܐܣ̈ܐ ܕܐܝܬ ܠܢ، ܫܘܬܦܘܝܬ̈ܐ ܕܐܝܬ ܠܢ، ܐܢܝ ܓܪܓ ܒܘܫ ܙܘܕܐ ܣܢܕܝ ܡܢ ܦܪܨܘܦܐ ܩܐ ܕܝܗܝ، ܩܕ ܐܙܠܝ ܠܩܕܡܐ، ܘܐܝܬ ܠܝ ܗܝܒܝ ܩܐ ܕܥܬܝܕ ܐܚܢܢ ܗܡܫܐ ܒܬ ܐܙܠܚ ܘܗܡܫܐ ܒܬ ܬܩܬܩܚ ܥܠ ܬܪ̈ܥܢܐ، ܘܗܡܫܐ ܐܝܟ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ ܒܬ ܣܢܕܚ ܩܐ ܕܐܢܝ ܓܘܓܐ ܐܘܡܬܢܝ̈ܐ، ܐܝܟ ܕܐܝܬܢ ܚܕ ܓܘܓܐ ܐܘܡܬܢܝܐ ܘܩܢܝܬܐ ܘܙܕܩܐ ܕܗܩܘܝܬ̈ܐ ܕܐܘܡܬܢ، ܐܚܢܢ ܒܬ ܬܪܥܐ ܒܬ ܦܐܫ ܦܬܝܚܐ ܩܐ ܕܝܗܝ ܐܝܟ ܦܪܣܬܐ ܐܘܡܬܢܝܬܐ ܐܬܘܪܝܬܐ. ܗܠ ܐܟܐ ܒܫܒܩܢ ܠܘܟܘܢ ܒܫܝܢܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܘܒܬ ܚܙܚ ܠܘܟܘܢ ܬܦܩܝܬ̈ܐ ܐܚܪ̈ܢܐ ܒܕ ܡܠܘܐܐ ܦܪ̈ܝܫܐ، ܘܦܘܫܘܢ ܒܫܠܡܐ ܘܪܡܫܐ ܒܪܝܟܐ ܠܟܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܚܙܚ ܠܘܟܘܢ ܥܕܢܬ̈ܐ ܐܚܪ̈ܢܐ. ܦܘܫܘܢ ܒܫܠܡܐ. ܠܘܟܘܢ. ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܫܪ̈ܟܢܐ ܕܒܕܐܗܐ ܥܒܕܘܬܐ ܦܝܫܬܐ ܝܠܗ ܡܘܠܝܙܬܐ ܒܝܕ ܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܕܥܝܪܩ. ܗܠ ܕܗܝ ܥܕܢܐ ܐܝܬܠܢ ܩܘܒܠܛܝܒܘܬܐ ܡܢ ܟܠܗ ܩܝܘܡ̈ܐ ܕܟܠܗ ܐܬܪ̈ܘܬܐ ܕܝܢܐ ܫܪܘܟܐ ܥܡܢ، ܘܡܢ ܩܝܘܡ̈ܐ ܕܡܟܬܒܐ ܕܙܕܩ̈ܐ ܐܢܫܝ̈ܐ ܕܐܡܘ̈ܬܐ ܡܚܝܕ̈ܐ، UNHRC، ܘܩܝܘܡ̈ܐ ܕܟܠܗ ܓܘܫܡܐ ܥܠܡܝܐ، ܗܕܡ̈ܐ ܕܐܡܘ̈ܬܐ ܡܚܝܕ̈ܐ، NGO، ܘܡܛܝܒܘܢܐ ܝܘܚ ܥܠ ܦܘܠܚܢܘܟܘܢ. ܩܐ ܐܚܘܢܘ̈ܬܝ ܡܢ ܥܡܐ ܝܙܝܕܝܐ، ܗܘܝ ܒܣܝܡ̈ܐ ܕܫܪܘܟܐ ܝܢܐ ܥܡܢ ܐܕܝܘܡ ܥܠ ܢܝܫܐ ܕܡܪܝ ܐܫܛܪ ܬܒܝܠ ܒܘܬ ܐܝܟܢܝܘܬܐ ܡܫܬܪܟܢܬܐ ܕܬܪܘܢܬ ܐܡܘ̈ܬܢ. ܘܩܘܒܠܛܝܒܘܬܐ ܪܒܐ ܓܘܪܬܐ ܡܢ ܚܣܝܘܬܐ ܕܡܪܝ ܥܒܕܝܫܘܥ ܐܒܪܗܡ، ܐܦܣܩܘܦܐ ܕܝܘܪܘܦ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܕܡܘܪܩܠܐ ܠܗ ܦܝܫܬܗ ܠܐܟܐ ܩܕ ܡܨܝ ܗܘܐ ܕܫܪܟ ܗܘܐ ܥܡܢ ܐܝܟ ܚܕ ܐܬܘܪܝܐ ܕܓܪܘܒܐ ܝܠܗ ܚܬܝܬܘܬܐ ܩܐ ܡܡܛܝܬܐ ܕܩܠܐ ܕܐܘܡܬܢ ܩܐ ܬܒܝܠ. The language I just spoke is Assyrian. It's sometimes called the language of Christ by others, but for Assyrians, it's simply the language they use throughout the day, wherever they live. Let me introduce our speakers today. Bishop Mar Odishu Oraha of the Assyrian Church of the East, Diocese of Europe. Professor Ali Saidu Ross is an expert on Yazidis' victimization by extremists. Al Jazdin Usman is an attorney and has documented the stories of Yazidis survivors. Faisal Mohammed Karau is with us to share his story of tragic loss, probably more than the number of the people in this room that have been killed from his own family by Daesh. Michael Youash has been documenting the crisis facing vulnerable indigenous people, Assyrians, since 2004. Let me just say that the purpose of this side event is to prompt a discussion. Several other events has been held and will be held related to this subject. The aim of this session, however, is to generate a critical decision about the fates of people, namely the Yazidis and Assyrians, Christians, and the capacity of the UNHRC to reconcile the realities of decision-making with the imminent threat to the existence of vulnerable indigenous Assyrians and Yazidis in their lands. Our first speaker will be His Grace Bishop Mar Odishu Oraha.